ມີເບີແອວ ເບີແອວຈັກໂຕ? ຫ້າໂຕບໍ່? ໂຕນີ້ຄືເປັນ 7XL ໂອ້ ສີ່ໂຕ XL ນີ້ XL ນີ້ກໍຕ້ອງເຈັດໂຕ ເຈັດໂຕ ແປດໂຕ 12 ແປດໂຕ ຮະ? XL ໂຕໃຫຍ່ ແຕ່ວ່າລາງເທື່ອຜູ້ນ້ອຍໆ ຄືອັນພໍ່ໃຫຍ່ບຸນມີ ມັນເປັນເບີ L ຈັ່ງຊີ້ນະ ແຕ່ມາເຫັນຄືຈັ່ງລາວບໍ່ໂຕໃຫຍ່ XL ແຕ່ວ່າໄລ່ມັນພໍດີ ເອີ ໄລ່ມັນພໍດີ ໄລ່ມັນພໍດີ ລາວເຮັດເສື້ອມາໃຫ້ ຫາແນວມາໃຫ້ໃສ່ໃຫ້ເຮັດນະ ເຮົາກໍຮັບໄວ້ໃຊ້ໄປ. ເອົາໃຫ້ພໍ່ນຸ່ນອັນໜຶ່ງ ອາດຕະມາເອົາໃຫ້ພໍ່ນຸ່ນຕັ້ງແຕ່ກ່ອນໝູ່ ແລ້ວລາວໃສ່ໄປອັນນັ້ນ ໃສ່ໄປອັນ ໄປສົ່ງວັດໜອງອຸດົມ ວັດພູຈຽວນະ ລອງໃຫ້ລາວໃສ່ ຖ່າຍຮູບ ບໍ່ໄດ້ສົ່ງໃຫ້ລາວໂຕລະ ແລ້ວຊິສົ່ງໃຫ້ ຖາມລາວ ມັນດັງບໍ່? ດັງຢູ່ເນາະ. ຖາມລາວ ດຽວອາດຕະມາຊິອັນນີ້ ຊິເບິ່ງ ອາດຕະມາລືມລະ ລາວວ່າຈັ່ງໃດດອກ ແຕ່ວ່າ ໂອ້ ດັງຢູ່. ລາວວ່າລາວຂໍຕາຍຊະລະ ໂອ້ ນີ້ ລາວວ່າອີ່ຫຍັງ ເກີດຊາດນີ້ຂໍເປັນຕຸດເລັກໆ ເປັນໂຍມອຸປະຖາກ ໂອ້ ບໍ່ແມ່ນ ລາວກໍຂຽນບໍ່ຖືກປານໃດດອກ. ເກີດຊາດນີ້ຂໍເປັນຕຸດເລັກໆ ເປັນໂຍມ ເປັນອຸປະຖາຍິກາ ແດ່ວັດປ່າ ຕາຍໄປກໍຕາຍຕາຫຼັບ ຄະ ລາວວ່ານະ. ຄວາມໝາຍກໍຄືວ່າ ຂໍເປັນໂຍມອຸປະຖາກວັດປ່າ ຕາຍໄປກໍຕາຫຼັບ ລາວວ່າຊັ້ນນະ. ນີ້ເວົ້າອາດຕະມາແປໃຫ້ຟັງຫຍໍ້ໆນະ ໃຫ້ຟັງຫຍໍ້ໆ. ລາວ ເວລາລາວ ອັນນະ ຄົນສັດທາບຸນ ເຂົາເຈົ້າກໍເຮັດບຸນ ສ່ຳກັບທີ່ອັນ ອີ່ຫຍັງແຕ່ກີ້ ວ່າລາວຖວາຍອັນດອກໄມ້ນັ້ນນະ ອາດຕະມາເຄີຍຖາມລາວ ລາວຖວາຍດອກໄມ້ແຫ້ງ ດອກໄມ້ແຫ້ງກໍໝາຍເຖິງວ່າດອກໄມ້ນີ້ເດ້ ດອກໄມ້ບໍ່ແມ່ນດອກໄມ້ສົດ ຄັນດອກໄມ້ສົດນີ້ມັນກໍຫ່ຽວໄວ ຖວາຍໄປກໍມື້ໜຶ່ງ ຜ່ານມື້ໃໝ່ມາມັນກໍຫ່ຽວ ຈັ່ງຊີ້ນະ ບໍ່ຢັ້ງຢືນ ຈັ່ງຊີ້ ແນວລາວຢູ່ໄກເນາະ ຄັນເຮົາປູກອີກຄືແມ່ແອມກໍແມ່ນຢູ່ ຫ່ຽວກໍປ່ຽນເອົາໃໝ່ ແຕ່ວ່າຄືຜູ້ທີ່ເຂົາຢູ່ຕ່າງປະເທດຢູ່ໄກ ເຂົາບໍ່ໄດ້ເຮັດປະຈຳ ເຂົາເຈົ້າກໍຄິດຄວາມຢັ້ງຢືນ ໃຫ້ມັນສາມາດຈະໃຊ້ໄດ້ດົນໆ ຄືບຸນຂອງລາວນັ້ນນະ ຂອງໃຫ້ທານຂອງລາວນັ້ນ ຢາກຖວາຍແລ້ວກໍໃຫ້ມັນຢູ່ນານໆ ຄວາມໝາຍຈັ່ງຊີ້ນະ ລາວກໍເລີຍຖວາຍດອກໄມ້ ໃຊ້ຄຳວ່າດອກໄມ້ແຫ້ງ ດອກໄມ້ທຽມນະ ດອກໄມ້ທຽມນະ ອານິສົງມັນລາວກໍຄືວ່າຊິເປັນສາວພັນປີ ວ່າຊັ້ນນະ ເຫັນບໍ່ ອາດຕະມາຖາມລາວ ລາວກໍເວົ້າຈັ່ງຊັ້ນນະ ເປັນສາວສວຍສົດໃສຢູ່ພັນປີ ບໍ່ຫ່ຽວບໍ່ແຫ້ງ ຄືຈັ່ງດອກໄມ້ທີ່ລາວຖວາຍນັ້ນຊີ້ນະ ດອກໄມ້ນະ ມັນກໍຊິແມ່ນຄວາມລາວຢູ່ບໍ່ຈັກຄື ເພາະວ່າອັນ ໄອ້ຂອງລາວມັນກໍຢູ່ມານີ້ ຫ້ວຍ ຈັກເດືອນນະ ຮະ ບໍ່ທັນເຖິງປີດອກ ໜ້າຈະເປັນເອົາມາຊ່ວງຕອນໄອ້ ຕອນກ່ອນເຂົ້າພັນສາ ຕອນກ່ອນເຂົ້າພັນສາແມ່ນບໍ່? ປະມານ ຮະ? ປະມານທີ່ຈະອອກຈາກລັງຊ່ອຍອາຈານ ກໍຝາກເອົາໄປຖວາຍໃຫ້ວັດປ່າຕະໂມຢູ່ດອກ ອັນແຈກັນໜຶ່ງເນາະ ແມ່ນ ເອີ ນັ້ນຊ່ວງຕອນເຂົ້າມາ ກ່ອນເຂົ້າພັນສາ ກ່ອນຈະຕຽມບວດຫັ້ນນະ ຄັບຜົມ ຊ່ວງປະມານເມສານີ້ລະມັ້ງ ເມສາ ພຶດສະພານີ້ລະນະ ນີ້ກໍຜ່ານມາໄດ້ປະມານ 6 ເດືອນ 5 ເດືອນ 6 ເດືອນນະ ກໍຍັງບໍ່ທັນຫ່ຽວຂອງລາວຢູ່ ເຄືຂອງລາວຢູ່ເດ້ ຖວາຍດອກໄມ້ແຫ້ງ. ລາວອາຍຸ 58 ຫື? ລາວນີ້ນະ. ລາວຈັກປີບໍ່ ອາດຕະມາກໍ ກໍທຳອາຈານ ລືມ ທຳຫຼວງພໍ່ວັດຖ້ຳ ເພິ່ນມາຢືນຖ່າຍຮູບກັບພວກ ລຸ້ນເກົ່າ ເດັກນ້ອຍເອີ້ນພີ່. ອໍ ລາວດີໃຈເດ້ນະ. ລາວບໍ່ເຖົ້າເດ້. ລາວດີໃຈເດ້ ຄັນເຂົາເຈົ້າເອີ້ນລາວພີ່ ພີ່. ມາຖ່າຍນຳ ໜ້າເຖົ້າກວ່າລາວ. 59. 59. ເຫັນຄືຈັ່ງລາວວ່າລາວອັນ ອີຫຍັງອັນ ຊື້ຂະໜົມນຳໂຍມເອື້ອຍ ໄອ້ແດງນະ ເອົາມາແຈກທານນະນະ ເອົາມາແຈກທານຕົວະ ນັ້ນແຫຼະ ຊື້ມາແຈກທານ ລາວຄິດລາວສ່ອງວ່າ ຢູ່ໄກຢູ່ ແຕ່ວ່າລາວກໍສ່ອງເຮົານະ ສ່ອງຜູ້ນັ້ນສ່ອງຜູ້ນີ້ ນັ້ນ ລາວກໍຄິດຫາແນວອັນນັ້ນເຮັດນັ້ນເຮັດນີ້ ຄືໃຫ້ທານນັ້ນນະ ເຂົາເຈົ້າຄົນລະດັບໃນການໃຫ້ທານ ໃຫ້ທານແລ້ວມີຄວາມສຸກ ສຸກໃຈ. ຄັນເວົ້າເລື່ອງສູງໄປກວ່າຫັ້ນນັ້ນກະ ເຂົາເຈົ້າກໍບໍ່ທັນພ້ອມ ບໍ່ທັນພ້ອມ ແຕ່ວ່າຄວາມເຂົ້າໃຈກ່ຽວກັບເລື່ອງການຖວາຍຂອງຕ່າງໆນີ້ນະ ບາງຄັ້ງມັນກະຂັດກັນກັບໄປ ກໍບໍ່ແມ່ນຂັດດອກ ໝາຍເຖິງວ່າຄວາມຮູ້ມັນກະ ຄວາມຮູ້ມັນບໍ່ຢູ່ໃນລະດັບດຽວກັນ. ບາງຄັ້ງເຮົາກໍມີຄວາມຮູ້ສຶກວ່າ ເຂົາເຈົ້າ ເຂົາຄິດແບບລັກສະນະທີ່ວ່າບໍ່ເຂົ້າໃຈ ບາດນີ້ເຮົາຊິໄປບອກນະ ບາງຄັ້ງມັນກໍບອກບໍ່ໄດ້ນະ ບອກບໍ່ໄດ້ ເພາະວ່າມັນບອກໄປຄົນລະຄີ ຄົນລະຄື້ນນະ. ລາງເທື່ອກໍບອກໄປ ລາງເທື່ອເຂົາບໍ່ເຂົ້າໃຈ ເຂົາເຈົ້າກໍເກີດຄວາມຄຽດຈັ່ງຊີ້ນະ. ຄຽດໝາຍເຖິງວ່າຄວາມບໍ່ພໍໃຈ ບໍ່ພໍໃຈ ເກີດວ່າເຮົາໄປຕັດລອນບັ່ນທອນເຈດຕະນາຂອງເຂົາເຈົ້າໃນສ່ວນ ຈັ່ງວ່າ ເຮົາເປັນຜູ້ຮັບ ບາງຄັ້ງຄັນເຮົາຄຳນວນເບິ່ງແລ້ວ ບໍ່ສາມາດຈະບອກໃຫ້ເຂົາເຈົ້າເຂົ້າໃຈໄດ້ ເຮົາກໍນິ່ງຊື່ໆ ຮັບດ້ວຍຄວາມຍິນດີນະ ເວົ້າໃນສ່ວນທີ່ມັນດີ ສ່ວນບາງຢ່າງທີ່ມັນເປັນຈຸດອີກຈຸດໜຶ່ງນະ ທີ່ເຂົາບໍ່ເຂົ້າໃຈ ເຮົາກໍຢ່າຟ້າວວ່າ ຢ່າຟ້າວວ່າ ຢ່າຟ້າວເວົ້າ ແຕ່ວ່າຄັນເຮົາມີຄວາມຄິດວ່າ ສາມາດຈະອະທິບາຍບອກໃຫ້ເຂົາເຂົ້າໃຈໄດ້ ກໍບອກນະ ແຕ່ວ່າມັນກໍມີຜົນສອງຢ່າງ ມີທາງອອກ ໝາຍເຖິງວ່າມັນສາມາດຈະອອກສອງຢ່າງ ຫົວກ້ອຍ ຄັນບອກໄປໃຫ້ເກີດຄວາມເຂົ້າໃຈ ຕົວນັ້ນກໍດີ ຈັດເຂົ້າຢູ່ໃນລັກສະນະທີ່ວ່າ ການໃຫ້ທຳມະເປັນທານນະ ຊະນະການໃຫ້ທັງປວງນະ ຄືໃຫ້ທຳມະ ໃຫ້ຄວາມເຂົ້າໃຈ ຄວາມຖືກຕ້ອງເປັນທານ ກໍດີໄປ. ແຕ່ວ່າບາດຖ້າເກີດວ່າ ຄັນເຮົາບອກໄປແລ້ວ ເຮົາບອກບໍ່ເຂົ້າໃຈ ເຮົາຄວາມສາມາດເຮົາມັນບໍ່ພໍຈັ່ງຊີ້ນະ ແລ້ວກໍເຂົາເຈົ້າກໍບໍ່ເຂົ້າໃຈ ເອົາໄປມາບາດນີ້ກໍເກີດຄວາມຜິດກັນຊື່ໆ ເຂົາເຈົ້າກໍເກີດຄວາມບໍ່ພໍໃຈ ເອົາໄປມາກໍເຊົານະ ຄຽດໃຫ້ກັນນະ ໃນສ່ວນນີ້ນະ ມັນກໍມີສອງແງ່ນະ ສອງແງ່ ສອງແງ່ນະ ໃນສ່ວນອາດຕະມາເຄີຍເວົ້າຢູ່ ເຄີຍບອກ ບາງເທື່ອອາດຕະມາກໍບໍ່ເຮັດນຳຈັ່ງຊີ້ນະ ແລ້ວກໍຊິອັນນ້ອຍໃຈ ແລ້ວກໍງຽບໄປສັກພັກໜຶ່ງຈັ່ງຊີ້ນະ ຄືເຄີຍເວົ້ານັ້ນນະ ກະວ່າລາວກໍໝູນໜ້າໝູນຫຼັງແລ້ວ ໄປມາກໍຈັ່ງຄ່ອຍນະ ຕິດຕໍ່ມາໃໝ່ຈັ່ງຊີ້ນະ ໃນສ່ວນນີ້ ແຕ່ວ່າເຮົາຍາດໂຍມ ກໍແມ່ນສາມາດຈະບອກໄດ້ກໍບອກນະ ເວົ້າໝາຍເຖິງວ່າບຸກຄົນທົ່ວໄປ ແຕ່ວ່າກໍຕ້ອງເບິ່ງວ່າເຈົ້າຂອງນຳວ່າ ຊິສາມາດຈະປ້ອນຂໍ້ມູນໃຫ້ຜູ້ອື່ນນີ້ໄດ້ໜ້ອຍມາກສ່ຳໃດ ຈະຄ່ອຍບອກ. ບາງຄັ້ງບອກໄປລະ ມັນດີຢູ່ ມັນຖືກຢູ່ ແຕ່ວ່າມັນເປັນໂທດມາກກວ່າໄອ້ປະໂຫຍດຈະໄດ້ຂຶ້ນມາ ເຮົາກໍງຽບຊະນະ ງຽບໄວ້ນະ ຢ່າຟ້າວໄປໂພສຈັ່ງຊີ້ນະ. ໃນສ່ວນນີ້ ມັນມີຫຼາຍຢ່າງ. ສຽງມໍເຕີໄຊຢູ່ໃສ? ຊ່ວງນີ້ໜ້າກະຖິນ ກະຖິນ ກັນທະທານ ກັນທະທານ ແຕ່ລະວັດແຕ່ລະໝ່ອງ ກະເລີ່ມ ແຖວບ້ານເຮົາ ແຖວໂຊນຂອງເຮົານີ້ກະເລີ່ມຜ່ານໄປແລ້ວ ເລີ່ມວັດຕະໂມບໍ ວັດປ່າຕະໂມ ໂຊນຢູ່ແຖວໆນີ້ ຈັ່ງວ່າກະຖິນນະ ກະຖິນ ຄັນຊິເວົ້າກ່ຽວກັບເລື່ອງຕົ້ນເຫດນະ ຕົ້ນເຫດຂອງກະຖິນນະ ຫຼືວ່າທີ່ໄປທີ່ມາຂອງກະຖິນ ກໍຄືເລີ່ມຈາກສະໄໝຕັ້ງແຕ່ຄັ້ງພຸດທະການນະ ສະໄໝຄັ້ງພະພຸດທະເຈົ້າເຜີຍແຜ່ພຸດທະສາສະໜາ ມັນມີພິກສຸຢູ່ 30 ຮູບນະ ທີ່ເປັນຕົ້ນເຫດໃນການທີ່ຈະເກີດເປັນກະຖິນຂຶ້ນມາ ມີພິກສຸ 30 ຮູບນະ ເດີນທາງຈະໄປເຂົ້າເຝົ້າຟັງເທດພະພຸດທະເຈົ້າຢູ່ທີ່ນະ ຢູ່ໃສນໍ ຢູ່ວັດເຊຕະວັນນະ ວັດເຊຕະວັນ ແຕ່ວ່າເດີນທາງມາແຕ່ໄກ ດັນດົນ ດັນດົນມາຈາກຕ່າງເມືອງ ຕ່າງແດນນະ ເດີນທາງມາ ບາດນີ້ມັນເຂົ້າພັນສາກ່ອນ ເຖິງມື້ເຂົ້າພັນສາກ່ອນ ແຕ່ວ່າໄປບໍ່ທັນຮອດພະພຸດທະເຈົ້າຢູ່ ໃນເມື່ອຮອດມື້ເຂົ້າພັນສາແລ້ວ ບາດກໍຈຳເປັນໃນການທີ່ຈະຕ້ອງຫາໝ່ອງອະທິຖານພັນສາ ຄືໝ່ອງຈຳພັນສາ ນີ້ຄວາມໝາຍ ກໍເລີຍຈຳພັນສາຢູ່ໝ່ອງທີ່ສະຖານທີ່ໜຶ່ງນະ ໄປບໍ່ທັນຮອດພະພຸດທະເຈົ້າຢູ່ ເຂົ້າພັນສາກ່ອນ ກໍເລີຍຈຳພັນສາ ຈຳພັນສາຄົບໄຕມາດ 3 ເດືອນ ອອກພັນສາແລ້ວ ປໍລະນາແລ້ວ ກໍເດີນທາງຕໍ່ໄປອີກນະ ເພື່ອວ່າທີ່ຈະໄປໃຫ້ຮອດວັດເຊຕະວັນ ຢາກໄປຟັງເທດ ເດີນທາງມາດ້ວຍຄວາມສັດທາ ເຫຼົ່າພິກສຸ 30 ຮູບນີ້ ຢາກໄປຟັງທຳຈາກພະພຸດທະເຈົ້ານະ ຢາກໄປຖາມບັນຫາຕ່າງໆ ປໍລະນາອອກພັນສາແລ້ວ ກໍເດີນທາງຕໍ່ໄປ ໄປເຂົ້າເຝົ້າພະພຸດທະເຈົ້າ ພະພຸດທະເຈົ້າກໍຖາມວ່າ ເປັນຈັ່ງໃດ ພາກັນນັ້ນຢູ່ສະບາຍດີບໍ່ນະ ສັບພະຍະພໍເປັນພໍໄປພໍທົນບໍ່ ຈັ່ງຊີ້ນະ. ແຕ່ວ່າຊ່ວງທີ່ເພິ່ນເດີນທາງຈາກໝ່ອງຈຳພັນສານັ້ນໄປຫາພະພຸດທະເຈົ້ານັ້ນ ຝົນມັນກໍບໍ່ທັນເຊົາຕົກ ເຫັນບໍ່ ຄືຈັ່ງກະຖິນຂອງວັດເຮົານະ ອອກພັນສາແລ້ວ ຝົນກໍບໍ່ທັນເບິດ ຝົນບໍ່ທັນເຊົາ ເດີນທາງໄປດ້ວຍຄວາມລຳບາກ ຝົນຕົກຮ່ຳ ຜ້າຈີວອນກໍຂ້ອງໜາມຂ້ອງຕໍແດ່ນະ ດຽວກໍຂາດ ດຽວກໍຕາບຢູ່ພໍປານນັ້ນນະ ເປັນຜ້າເກົ່ານະ ຜ້າເປື້ອນ ຜ້າຖືກນ້ຳຝົນຕ່າງໆ ມັນກໍເປື່ອຍໄປນະ. ພະພຸດທະເຈົ້າເພິ່ນກໍເຫັນ ເພິ່ນກໍຖາມທີ່ໄປທີ່ມາ ສຳບາຍດີບໍ່ ຢູ່ຈຳພັນສາ ເດີນທາງມາສະດວກສະບາຍດີບໍ່ ມີເຫດໃດຂັດຂ້ອງບໍ່ນະ ເອີ້ນວ່າປະຕິສັນຖານ. ພະພຸດທະເຈົ້າກໍຖາມປະຕິສັນຖານເຫຼົ່າພິກສຸ 30 ຮູບ. ບາດໃນເມື່ອເກີດເຫດການໂຕນີ້ຂຶ້ນມານະ ພະເຈົ້າປະສົງມາດ້ວຍຄວາມລຳບາກ ຜ້າແພ ຜ້າຈີວອນນະ ຜ້າຈີວອນສັງຄາສະບົງນະ ເກົ່າ ຖືກຂ້ອງໜາມຂ້ອງຕໍຄືວ່ານີ້ລະນະ ເພິ່ນກໍເລີຍບອກອະນຸຍາດວ່າ ຕໍ່ໄປພວກເທີອະນຸຍາດໃຫ້ພິກສຸສົງທັງຫຼາຍ ໃນເມື່ອຈຳພັນສາຄົບໄຕມາດ 3 ເດືອນ ເພິ່ນວ່າ ກໍໃຫ້ພາກັນຮັບກະຖິນໄດ້ນະ ຮັບກະຖິນນະ ຮັບກະຖິນກໍໝາຍເຖິງວ່າຮັບນະ ຕັດຜ້ານະ ຕັດຜ້າກະຖິນ ຮັບຜ້າກະຖິນໄດ້ ເພື່ອວ່າທີ່ຈະປ່ຽນຜ້າໃໝ່ນະ ໃຫ້ເວລາໃນການປ່ຽນຜ້າໃໝ່ນະ. ສຳລັບຜູ້ທີ່ມີຜ້າເກົ່າ ຄຳວ່າກະຖິນນີ້ ສະໄໝແຕ່ເກົ່ານີ້ເພິ່ນໃຊ້ຄຳວ່າເປັນໄມ້ສະດຶງນະ ໄມ້ສະດຶງ ໄມ້ສະດຶງຕຶງຜ້າ ຕຶງຜ້າອອກແລ້ວກໍຫຍິບນະ. ຄຳວ່າກະຖິນນັ້ນເປັນຊື່ຂອງໄມ້ສະດຶງນະ ໄມ້ຕຶງຜ້າ ເພິ່ນວ່າ ໄມ້ຕຶງຜ້າ ຕຶງຜ້າໄວ້ເພື່ອວ່າທີ່ຈະຫຍິບ ຫຍິບຜ້ານະ ຫຍິບຜ້າ ໄມ້ສະດຶງ. ຊື່ຂອງກະຖິນນະ ຄັ້ງສະໄໝແຕ່ເກົ່າແຕ່ກ່ອນນະ ຊື່ໄມ້ສະດຶງ. ບາດກໍເລີຍເຮັດຈັດນະ ຜູ້ໃດຈຳພັນສາຄົບໄຕມາດ 3 ເດືອນ ແລ້ວກໍມີພະຢູ່ຄົບຫ້າຮູບນະ ສາມາດທີ່ຈະ ການກະຖິນ ຫຼືວ່າຮັບກະຖິນໄດ້ນະ. ຮັບກະຖິນຄືເຂົາເຈົ້າເອົາຜ້າມາທອດຖວາຍ ກໍຮັບຜ້າກະຖິນ ກໍສາມາດຕັດຫຍິບຍ້ອມແບ່ງກັນໃຊ້ໄດ້ນະ ຢູ່ໃນໝູ່ສົງທີ່ຈຳພັນສາຢູ່ນະ. ເອີ້ນວ່າກະຖິນຄັ້ງສະໄໝພຸດທະການ ເກີດຂຶ້ນມາຈາກພິກສຸ 30 ຮູບ ຄືວ່ານີ້ລະນະ. ເຫັນຜ້າເກົ່າ ຜ້າຄ່ຳເຄີ້ນະ ເດີນທາງມາດ້ວຍຄວາມລຳບາກຕ່າງໆນະ ພະພຸດທະເຈົ້າເລີຍອະນຸຍາດນະ ໃຫ້ຕັດຜ້າຕັດແພໃສ່ສາກ່ອນ ບໍ່ຕ້ອງຟ້າວນະ ໃນເມື່ອຈຳພັນສາຄົບ 3 ເດືອນນີ້ ທີ່ໄປທີ່ມາ. ຕໍ່ມາລະບາດນະ ກໍພາກັນເຮັດມາເລື້ອຍໆນະ. ຄຳວ່າກະຖິນນີ້ເປັນເລື່ອງຂອງຜ້າ ຜ້າແພ ຜ້າຈີວອນ ສະບົງຄອງ ຜ້າສັງຄາຂອງພະສົງນະ ຄຳວ່າກະຖິນ. ແຕ່ວ່າສະໄໝຄູ່ມື້ເຮົາມາກໍປ່ຽນໄປ ປ່ຽນໄປເລື້ອຍນະ ແປຮູບນະ ປ່ຽນຮູບໄປ ເຈດຕະນາກໍປ່ຽນໄປ. ຄູ່ມື້ນີ້ຄຳວ່າກະຖິນນີ້ປ່ຽນໄປລະນະ ບໍ່ແມ່ນເລື່ອງຂອງຜ້າໂດຍຕົງ ເປັນເລື່ອງຂອງປັດໄຈເງິນທອງ ແລ້ວກໍບໍລິວານຕ່າງໆ ບໍລິວານຂອງກະຖິນນະ. ຄຳວ່າຜ້ານີ້ກະບໍ່ໄດ້ສຳຄັນ ບໍ່ໄດ້ເປັນໂຕເອກນະ ໝາຍເຖິງວ່າຈຸດປະສົງໃນການຈັດງານບຸນກະຖິນທຸກມື້ນີ້ນະ ກໍປ່ຽນໄປຕາມສະໄໝມັນ. ເຂົາເຈົ້າກໍອາໄສວ່າຈັດບຸນກະຖິນ ກໍໄດ້ປັດໄຈມາຈາກເຂົາເຈົ້າມາບູຊາຜ້ານະ ມາຖວາຍໃຫ້ທານ ສັງຄະທານນະ. ບຸນກະຖິນນີ້ເຂົາວ່າຈັດຢູ່ໃນບຸນສັງຄະທານເດ້ນະ ເປັນສັງຄະທານ ຈັດຢູ່ໃນສັງຄະທານ ຄືທານໃຫ້ແກ່ໝູ່ສົງນະ ໝູ່ສົງ ບໍ່ໄດ້ເຈາະຈົງວ່າໃຫ້ຜູ້ໃດຜູ້ໜຶ່ງນະ ເປັນສັງຄະທານ ການລະທານນະ ສາມາດໃຫ້ທານກະຖິນນີ້ໄດ້ຢູ່ພາຍໃນຊົ່ວເດືອນໜຶ່ງ ຫຼັງຈາກອອກພັນສານະ ເດືອນໜຶ່ງ ແຮມ 1 ຄ່ຳເດືອນ 11 ໄປຈົນຮອດຂຶ້ນ 15 ຄ່ຳເດືອນ 12 ນະ ສາມາດການກະຖິນ ຫຼືວ່າຮັບກະຖິນໄດ້ນະ ເດືອນດຽວນະ ຊ່ວງເດືອນດຽວ. ຄັນນອກຈາກຫັ້ນໄປ ເວລານັ້ນໄປແລ້ວກໍບໍ່ສາມາດຈະເວົ້າວ່າເປັນບຸນກະຖິນໄດ້ນະ ຕ້ອງເຮັດພາຍໃນເດືອນດຽວນະ ແຮມ 1 ຄ່ຳເດືອນ 11 ເຖິງ 15 ຄ່ຳນະ ວັນເພັນ 15 ຄ່ຳເດືອນ 12 ນະ ກໍເປັນອັນສິ້ນເທດສະການບຸນກະຖິນ. ນອກຈາກຫັ້ນໄປກໍເປັນບຸນຜ້າປ່ານະ ບຸນຜ້າປ່າ ບຸນຫຍັງກໍເວົ້າໄປ ບຸນອັດຖະນະ ທຸກຢ່າງນະ ນອກເໜືອຈາກບຸນກະຖິນນະ ນອກເໜືອຈາກເວລາຈາກນະ ເດືອນໜຶ່ງຫຼັງຈາກອອກພັນສາແລ້ວນະ ຕົວນີ້. ເຂົາເຈົ້າເຮັດເປັນອັນນັ້ນນະ ທີ່ວ່າພັດທະນາຂຶ້ນມາ ຫຼືວ່າຈັ່ງໃດກໍບໍ່ຈັກແລ້ວ ແລ້ວແຕ່ນະ ຕາມສະໄໝມັນນະ. ເຂົາເຈົ້າກໍອາໄສບຸນກະຖິນນີ້ນະ ຖວາຍຜ້າ ບູຊາຜ້າ ເອົາມາແລ້ວກໍເອົາມາໃຊ້ແລກເປັນປັດໄຈໃນການພັດທະນາວັດວານະ ເປັນເສນາສະນະວັດຖຸ ຫຼືວ່າຖາວອນວັດຖຸນະ ໃນສ່ວນນີ້ເປັນຊ່ອງທາງນະ. ແຕ່ວ່າຄັ້ງສະໄໝພຸດທະການແຕ່ເກົ່າແຕ່ກ່ອນນີ້ ເຂົາເນັ້ນທີ່ຜ້ານະ ຜ້າຈີວອນ ປ່ຽນຜ້າໃຫ້ພະໃຊ້ນະ ພໍໃຫ້ພະໄດ້ມີຜ້າໃໝ່ປ່ຽນໃຊ້ຈັ່ງຊີ້ນະ ຜ້າເກົ່າແລ້ວກະຈັກຊິໄປຫາຜ້າໃສນະ ເຂົາເຈົ້າກໍເລີຍມີການກຳນົດອະນຸຍາດໃຫ້ຮັບຜ້າກະຖິນ. ຕົວນີ້ເວົ້າໝາຍເຖິງວ່າເຫດທີ່ໄປທີ່ມານະ ເຮົາກໍຄົງຊິຈະເຂົ້າໃຈກໍເຫັນຢູ່ດອກນະ ຄູ່ມື້ນີ້ ບໍ່ວ່າແຕ່ວັດໃດ ບໍ່ວ່າວັດປ່າ ວັດບ້ານນະ ກໍອາໄສນະ ນີ້ລະ ກ່ຽວກັບເລື່ອງເປັນປັດໄຈເງິນທອງຕ່າງໆ ເອົາມາໃຊ້ສ້າງເສນາສະນະວັດຖຸຕ່າງໆນະ ໃນວັດໃນວານະ ກໍຖືວ່າເປັນສັງຄະທານນະ. ແຕ່ວ່າເວົ້າກ່ຽວກັບເລື່ອງຈຸດປະສົງຂອງການຖວາຍຜ້ານະ ຈິງໆ ຄືສະໄໝຄັ້ງແຕ່ເກົ່າແຕ່ກ່ອນນີ້ ມັນກະພ້ຽນໄປ ຕົວນີ້ນະ ເວົ້າໝາຍເຖິງວ່າຄຳວ່າກະຖິນ. ແລ້ວບາດນີ້ຄຳວ່າກະຖິນນີ້ ບາດນີ້ເຂົາບໍ່ໄດ້ເອົາໄປຖວາຍເຈາະຈົງເປັນອົງໜຶ່ງອົງໃດເດ້ນະ ທອດກະຖິນ ເຂົ້າໃຈຢູ່ບໍ່ແມ່ແອມ? ທອດກະຖິນ ຄຳວ່າທອດນີ້ມັນກໍມີຄວາມໝາຍ ແລ້ວກໍຢູ່ໃນຄຳທີ່ເວົ້າຢູ່ແລ້ວ ທອດນະ ທອດ ທອດໝາຍເຖິງວ່າເອົາໄປວາງໄວ້ ເຫັນບໍ່? ວາງໄວ້ຢູ່ທ່າມກາງສົງນະ ຢູ່ຕໍ່ໜ້າກໍໄດ້ນະ ຕໍ່ໜ້າສົງ ບໍ່ໄດ້ເອົາໄປຖວາຍອົງໃດອົງໜຶ່ງເປັນອົງເດ້ ຖວາຍອາຈານ ຖວາຍອົງນັ້ນອົງນີ້ນະ ໄປລຽງຄິວຖວາຍ ຄືຈັ່ງອັນ ຖວາຍແບບທີ່ເຂົາເຈົ້າຖວາຍອີ່ຫຍັງນະ ຖວາຍພາເຂົ້າຈັ່ງຊີ້ນະ ບໍ່ແມ່ນແນວນັ້ນ. ຄັນແນວນັ້ນມັນກະບໍ່ຖືກອົງຂອງກະຖິນ ມັນກະບໍ່ແມ່ນບຸນກະຖິນຫັ້ນນະ ມັນເປັນບຸນຖວາຍເປັນອີ່ຫຍັງເກາະ ປາຕິ ອີ່ຫຍັງເກາະ ປາຕິປຸລິຂະນະ ທານໄປນະ ຄືຖວາຍເຈາະຈົງ. ແຕ່ວ່າຄຳວ່າຖວາຍຜ້າກະຖິນນີ້ເປັນການໄປທອດ ທອດໄວ້ ບໍ່ໄດ້ເຈາະຈົງໃຫ້ແກ່ອົງໃດອົງໜຶ່ງນະ. ບາດນີ້ເປັນໜ້າທີ່ຂອງພະເຈົ້າພະສົງທີ່ຈະອຸປະໂລກແຕ່ງຕັ້ງຂຶ້ນມາ ຄວນຈະມອບຜ້າໂຕນີ້ໃຫ້ແກ່ຜູ້ໃດນະ ເປັນຜູ້ທີ່ມີຜ້າເກົ່ານະ ຜ້າເກົ່ານະ ຫຼືຄະນະສົງທີ່ເຂົາເຈົ້າສວດ ເຫັນບໍ່ ສວດຍະຕິຜ້າກະຖິນ ຊ່ວງຍາມມື້ແລງນະ. ແຕ່ວ່າຕອນທີ່ເຊົ້ານີ້ ທີ່ເຂົາອຸປະໂລກ ອຸປະໂລກໃຫ້ໂຍມຟັງນະ ແຕ່ວ່າກໍບໍ່ທັນແມ່ນນະ ສັງຄະກຳຂອງພະນະ ເປັນການເວົ້າແປເປັນພາສາໄທ ໃຫ້ຍາດໂຍມພາກັນຮູ້ຈັກເຂົ້າໃຈເປັນພາສາໄທ. ແຕ່ວ່າທີ່ສຳເລັດເປັນກະຖິນແທ້ໆ ກໍຄືຕອນຍາມມື້ແລງ ທີ່ພະເພິ່ນຕັດຫຍິບຍ້ອມຜ້າຮຽບຮ້ອຍ ບາດກໍມາສວດຍະຕິອຸປະໂລກໃຫ້ແກ່ອົງໜຶ່ງ ນັ້ນເປັນເສັດພິທີຂອງການກະຖິນນະ ສວດສຸນາຕຸເມພັນເຕສັງໂຄນະ. ເຫັນບໍ່ ຄູບາເຈົ້າສວດກັບຫຼວງພໍ່ ຫຼວງພໍ່ສວດໄດ້ຢູ່ບໍ່? ຄູບາເຈົ້າສວດ ກໍໄດ້ຢູ່ຄັບ ແຕ່ວ່າມັນຄົນລະຄີຄັບ ຄົນລະຄີ ຄົນລະຄີ ສວດໄດ້ຄົນລະຄີໄປ. ເອົາໄປທອດ ທອດວາງໄວ້ ເອົາໄປວາງໄວ້ ວາງໄວ້. ວາງໄວ້ໂດຍທີ່ບໍ່ໄດ້ເຈາະຈົງນະ ເປັນສັງຄະທານ ຄວາມໝາຍສັງຄະທານ ສ່ຳກັບເຮົາຖວາຍອາຫານໃຫ້ແກ່ສົງ ກໍໄປຂຶ້ນໂຕະຈັ່ງຊັ້ນນະ ຂຶ້ນໂຕະແລ້ວບໍ່ໄດ້ເອົາມາຖວາຍອົງໜຶ່ງອົງໃດນະ ເພິ່ນກໍໄປເລືອກໄປຮັບ ສັນ ຮັບໃຊ້ ເອົາໄປໃຊ້ໂດຍທີ່ອາວຸໂສພັນເຕນະ ໄປເລື້ອຍໆນະ ບໍ່ໄດ້ເຈາະຈົງໃຫ້ຜູ້ໃດຜູ້ໜຶ່ງກ່ອນນະ ແຕ່ວ່າໂດຍທຳນຽມການຮັບອາຫານນີ້ ເພິ່ນກໍຮັບຈາກອາວຸໂສໄປຫາພະໜຸ່ມເລັກ ພະໜຸ່ມພະນ້ອຍໄປຕາມລຳດັບ. ແຕ່ວ່າກະຖິນນີ້ນະ ຊິອາໄສສົງສີ່ຮູບສວດມອບໃຫ້ແກ່ອົງໃດອົງໜຶ່ງນະ ທີ່ສົມຄວນນັ້ນລະ ໃນໝູ່ສົງເພິ່ນຊິຕັດສິນເອງວ່າຜູ້ໃດຄວນທີ່ຈະຮັບກະຖິນຈັ່ງຊີ້ນະ ຈັ່ງຄ່ອຍເປັນຜ້າ ເປັນການຖວາຍກະຖິນ. ການຖວາຍທານແບບບໍ່ເຈາະຈົງນະ ແບບສັງຄະທານນີ້ນະ ພະພຸດທະເຈົ້າເພິ່ນວ່າມັນໄດ້ອານິສົງມາກກວ່າການຖວາຍເຈາະຈົງແກ່ບຸກຄົນຜູ້ໃດຜູ້ໜຶ່ງນະ ຖວາຍເປັນໝູ່ສົງນະ. ການຖວາຍໃຫ້ຜູ້ໃດຜູ້ໜຶ່ງນີ້ນະ ອານິສົງມັນກໍໄດ້ບໍ່ມາກທໍ່ການຖວາຍແກ່ໝູ່ສົງນະ. ການຖວາຍໂດຍທີ່ບໍ່ຕ້ອງເຈາະຈົງ ຈິດໃຈເຈດຕະນາຂອງເຮົານີ້ ຄືບໍ່ຕ້ອງເຈາະຈົງໃຫ້ແກ່ຜູ້ໃດຜູ້ໜຶ່ງນະ ມັນມີອານິສົງມາກນະ. ຕັ້ງເຈດຕະນາວ່າຈະຖວາຍໃຫ້ແກ່ໝູ່ສົງຈັ່ງຊີ້ນະ ໃຈເຮົາມັນກໍກວ້າງ ມັນກໍໄກນະ. ອາດຕະມາຊິຍົກກ່ຽວກັບເລື່ອງຂອງແມ່ລ້ຽງພະພຸດທະເຈົ້າ. ແມ່ລ້ຽງພະພຸດທະເຈົ້າຊື່ຫຍັງ? ຫຼວງພໍ່ໄປສອບນັກທຳຕີ ນາງປະຊາວະດີ ນາງຫຍັງເກາະ? ນາງປະຊາວະດີ ນາງປະຊາວະດີໂຄຕະມີ. ແມ່ຮູ້ຈັກຢູ່ບໍ່? ບໍ່. ແມ່ແທ້ໆເພິ່ນຊື່ຫຍັງ? ສິລິມະຫາມາຍາ. ແຕ່ວ່າແມ່ລ້ຽງຊື່ນາງປະຊາວະດີໂຄຕະມີນະ. ໂອ້ ຮູ້ຈັກ ໂຍມຮູ້ຈັກນີ້ວ່າມັນຄັກເຕີບຢູ່ເດີ. ຄູບາເວດຮູ້ຈັກບໍ່ບຸນີ້? ບໍ່ໄດ້ຖາມລາວ ຫຼົງວ່າຈັກບໍ່ຮູ້ຈັກ. ອ່ານຈົບບໍ່ໄດ້ ບໍ່ໄດ້ໄປສອບນະ. ເດັກນ້ອຍລຸ້ນເກົ່າທີ່ຮຽນກັບພຸດທະປະຫວັດ. ເປັນເດັກນ້ອຍ ພຸດທະປະຫວັດ ຖືວ່າເປັນຜູ້ທີ່ສົນໃຈໃນພຸດທະສາສະໜາຫຼາຍເຕີບຢູ່. ພໍ່ມັນມີ ຮູ້ຈັກຢູ່ບໍ່? ໄດ້ສຶກສາຢູ່ບໍ່? ບໍ່ໄດ້ສຶກສາ ຕ້ອງສຶກສາເດີ ຊິບໍ່ທັນແມ່ອຳເດີ. ໄປອ່ານ ຢ່າງທີ່ໃຫ້ຕ້ອງຮູ້ຈັກປະຫວັດພະພຸດທະເຈົ້າ ພໍ່ແມ່ເພິ່ນນະ ການຕັດສະຮູ້ຕ່າງໆນະ ຕ້ອງໄດ້ສຶກສາເປັນພື້ນຖານແດ່ເດ້ ພໍໄດ້ຮູ້ຈັກທີ່ໄປທີ່ມາ. ນະ ປະຕິບັດຢ່າງດຽວນີ້ກະດີຢູ່ ແຕ່ວ່າກໍໝາຍເຖິງວ່າມັນກໍຮູ້ທີ່ໄປທີ່ມາຂອງຄູຂອງເຮົານະ. ຄູກໍໝາຍເຖິງວ່າສາສະດາຂອງເຮົານັ້ນລະ ຜູ້ທີ່ກໍ່ຕັ້ງສາສະໜາຄືພະພຸດທະເຈົ້າ ພະໂຄດົມນະ ພະໂຄດົມ ກ່ອນທີ່ເພິ່ນຈະບວດ ເພິ່ນກໍຊື່ເຈົ້າຊາຍສິດທັດຖະ ເຈົ້າຊາຍສິດທັດຖະກຸມານ ຈັ່ງຊີ້ນະ ຊື່ເພິ່ນ. ປະຫວັດຂອງໃຜເກາະ? ບໍ່ແມ່ນ ນັ້ນແຫຼະ ນັ້ນແຫຼະ ມັນກໍຖືກຕົວະ ມັນກໍຊິ ເຂົາເອີ້ນວ່າເປັນຜູ້ທີ່ໃຝ່ໃນການສຶກສາ ຊິມີປັນຍາໃນອະນາຄົດ ປັດຈຸບັນມີປັນຍາຈາກການສຶກສານີ້ແຫຼະນະ. ຄັນຄົນບໍ່ສຶກສາ ມັນກໍບໍ່ຮູ້ຈັກອີ່ຫຍັງນະ ເປັນເລື່ອງທຳມະດາພື້ນຖານ ສຶກສານະ ໃນສ່ວນນີ້ ແມ່ນນັ້ນແຫຼະ ເຈົ້າກໍຊິເວົ້າໄດ້ຕົວະ. ສຶກສາແລ້ວກໍຮູ້ຈັກຂໍ້ມູນ ເປັນຂໍ້ມູນ ຈັ່ງຄ່ອຍຊິສາມາດຈະມີເອົາມາຕັດສິນໃຈໄດ້ນະ. ຕົວທີ່ເວົ້າໝາຍເຖິງວ່າການສຶກສາ ແຕ່ວ່າຂອງເຮົານີ້ເວົ້າກ່ຽວກັບເລື່ອງເຂົ້າມາ ກະຊັບເຂົ້າມາກ່ຽວກັບເລື່ອງພຸດທະສາສະໜານີ້ ເຮົາກະສຶກສາກ່ຽວກັບເລື່ອງຂອງພຸດທະສາສະໜານີ້ລະນະ ພໍໄດ້ຮູ້ຈັກທີ່ໄປທີ່ມານະ ພໍໄດ້ເຜີຍແຜ່ພຸດທະສາສະໜາຊ່ອຍກັນ ພໍໄດ້ເວົ້າ ພໍໄດ້ສອນ ບອກແນະນຳຜູ້ທີ່ເຂົ້າມາໃໝ່ຈັ່ງຊີ້ນະ ຮູ້ທີ່ໄປທີ່ມາ. ອາດຕະມາຊິເວົ້າໄປເຖິງນາງອັນ ປະຊາບໍດີໂຄຕະມີນະ ທີ່ເພິ່ນຖວາຍ ຢາກຖວາຍທານ ຢາກຖວາຍທານແກ່ພະພຸດທະເຈົ້ານະ ຄືແມ່ລ້ຽງຊະນະ. ສະໄໝທີ່ພະພຸດທະເຈົ້າເພິ່ນກັບໄປໂປດພີ່ນ້ອງເພິ່ນຢູ່ເມືອງກຸງກະບິນລະພັດ ໄປພັກຢູ່ວັດອີ່ຫຍັງເກາະ ວັດນິໂຄທະທາລາມ ເພິ່ນເວົ້າຊື່ຂອງໄອ້ສຳນັກສົງ ຫຼືວ່າວັດທີ່ເພິ່ນພັກນະ ຢູ່ເມືອງກຸງກະບິນລະພັດນະ ເພິ່ນວ່າ. ບາດນີ້ໄປໂປດພວກກັນ ພະຍາດຂອງເພິ່ນ. ບາດນາງມະຫາບໍດີໂຄຕະມີນີ້ ລາວກໍສັດທາພະພຸດທະເຈົ້າ ໄດ້ເຫັນພະພຸດທະເຈົ້າມີບໍລິວານຫຼາຍ ມີພະສົງຫຼາຍ ຄົນຫຼາຍສັດທາ ໄດ້ຟັງເທດຟັງທຳ ກໍເກີດສັດທາໃນໂຕຂອງພະພຸດທະເຈົ້າ ສັດທາໃນໂຕລູກລ້ຽງນະ ລູກຂອງເພິ່ນນະ ລູກລ້ຽງ ບໍ່ແມ່ນລູກແທ້ໆ ແຕ່ວ່າກໍສ່ຳລູກຂອງເພິ່ນນະ ແນວເພິ່ນລ້ຽງມາກັບມືນະ. ເພາະວ່ານາງສິລິມະຫາມາຍານີ້ ແມ່ແທ້ໆພະພຸດທະເຈົ້ານີ້ ຄອດພະພຸດທະເຈົ້າອອກມາໄດ້ 7 ວັນ ກໍເສຍຊີວິດນະ ເສຍຊີວິດ. ຫຼັງຈາກຫັ້ນບາດນີ້ກໍ ພະນາງປະຊາບໍດີໂຄຕະມີນີ້ກໍເປັນຜູ້ທີ່ລ້ຽງດູພະພຸດທະເຈົ້າມາ ໃຫ້ກິນນົມ ລ້ຽງທຸກຢ່າງຄືແມ່ລ້ຽງລູກຫັ້ນລະນະ. ແຕ່ວ່າພຽງແຕ່ວ່າບໍ່ໄດ້ຄອດອອກມາແທ້ໆນະ ຮັບລ້ຽງຕໍ່ຈາກພີ່ສາວນະ ເພາະວ່າພະນາງສິລິມະຫາມາຍານີ້ເປັນເອື້ອຍຂອງນາງໄອ້ປະຊາບໍດີໂຄຕະມີນະ. ຕໍ່ມາໄອ້ພະເຈົ້າສຸໂທທະນະນີ້ກະເອົານ້ອງຂອງເມຍນັ້ນນະ ເປັນອັນນີ້ ເປັນມະເຫສີຕໍ່ຈາກໄອ້ພະນາງສິລິມະຫາມາຍານະ ເພາະວ່າເປັນນ້ອງກັນ ພໍໄດ້ດູແລລ້ຽງໃຫ້ເຈົ້າຊາຍສິດທັດຖະນະ ຄວາມໝາຍຈັ່ງຊີ້ນະ. ບາດນີ້ເພິ່ນຢາກຖວາຍຜ້າສອງຄູ່ ເພິ່ນວ່າ ຕາມຕຳນາເດ້ ເພິ່ນວ່າຢາກຖວາຍຜ້າສອງຄູ່ນະ ຄືຜ້າຈີວອນນັ້ນນະ ຜ້າຈີວອນ ຜ້າສັງຄາກໍວ່າໄປ ແຕ່ວ່າຕາມຕຳນາເພິ່ນວ່າຢາກຖວາຍຜ້າຄູ່ໜຶ່ງນະ ຜ້າໄຕຄູ່ໜຶ່ງແກ່ພະພຸດທະເຈົ້າ. ຄັນທີ່ຖວາຍ ໄປຊື້ມາຖວາຍນະ ກໍບໍ່ຄັກ ຜູ້ອື່ນເຂົາເຈົ້າກໍເຮັດໄດ້ ຢາກເຮັດໃນສິ່ງທີ່ມັນເຮັດໄດ້ຍາກນະ ເຮັດໄດ້ຍາກ ແຕ່ກໍຊິເປັນບຸນ ເພິ່ນວ່າຊີ້ນະ. ໃນເມື່ອສັດທາໃນພະພຸດທະເຈົ້າ ກໍຢາກຫາແນວຖວາຍ ຄິດວ່າຢາກຖວາຍຜ້າເນື້ອດີໆນີ້ຄູ່ໜຶ່ງນະ. ກະສັດນະ ກະສັດທີ່ເປັນຜູ້ຍິງນະ ເຂົາກໍມີຊັບມີເງິນຫຼາຍ ລາວບໍ່ໄປຫາຊື້ເດ້ ບໍ່ໄປຊື້ຜ້າຕາມຕະຫຼາດ ໄປເຮັດ ສັ່ງໃຫ້ພວກທະຫານພວກອາມາດນີ້ ເອົາເງິນເຈົ້າຂອງນີ້ເຮັດ ສັ່ງພວກທະຫານອາມາດນີ້ໄປເຮັດໝ້ອງທໍຜ້າ ໝ້ອງທໍຜ້າ ຊິທໍເອງກັບມືນະ ຄວາມໝາຍນະ. ກໍເລີຍໃຫ້ທະຫານໄປຫາອຸປະກອນມາ ເອົາມາຕັ້ງໄວ້ໃນວັງ ເຮັດເປັນໝ້ອງທໍຜ້າ ທໍຜ້າເນື້ອດີຂຶ້ນມານະ ເນື້ອດີ ຜ້າກາສີກໍວ່າໄປ ຜ້າກາສີ ຜ້າເນື້ອດີ ຜ້າມິສລິນກໍວ່າໄປ ຄັ້ງສະໄໝພຸດທະການ ທໍຜ້າຕ່າງຫູກເອງ ແລ້ວກໍກໍ່ດ້າຍເອງ ເພິ່ນວ່າ ຕາມຕຳລາ ກໍ່ດ້າຍ ເຮັດທຸກຢ່າງເຮັດເອງ ສ້າງຂຶ້ນມາເອງ ແຕ່ວ່າໃຊ້ພວກທະຫານນີ້ໄປເຮັດ ເອົາເຄື່ອງມື ເອົາຫຍັງຕ່າງໆມາຕັ້ງໃຫ້ໃນວັງ ແລ້ວກໍເລີ່ມໃນການທໍຜ້ານະ ທໍສາວໄໝກໍວ່າໄປ ສາວໄໝ ທໍຫູກໄປກໍວ່າໄປ ເຮັດເປັນຜ້າຂຶ້ນມາ ທໍຂຶ້ນມາເປັນຜືນແລ້ວ ບາດນີ້ກໍເອົາດ້າຍເນື້ອດີ ຜ້າກໍຜ້າເນື້ອດີ ຕັດ ກໍຫຍິບເປັນຈີວອນ ຍ້ອມຮຽບຮ້ອຍ ດ້ວຍຝີມືເຈົ້າຂອງ ອາໄສພວກກັນ ແລ້ວກໍໄປຈ້າງພວກກັນ ນາຍຊ່າງຜູ້ມີຝີມືມາຄອຍບອກນະ ມາເປັນອາຈານໃຫ້ໃນຂະນະທີ່ເຮັດນັ້ນນະ ເພາະວ່າອາໄສຄວາມຮູ້ເຈົ້າຂອງນີ້ກະບໍ່ຊຳນານ ເພາະວ່າບໍ່ແມ່ນງານເຈົ້າຂອງໂດຍຕົງ ກະອາໄສຈ້າງພວກກັນ ນາຍຊ່າງຜູ້ທີ່ເຂົາເຈົ້າມີຝີມື ມາຄອຍບອກແນະນຳໃຫ້ ແລ້ວກໍເຮັດໂດຍເຈົ້າຂອງເອງນະ ເຮັດເຈົ້າຂອງເອງ ເຮັດໂດຍເຈົ້າຂອງເອງ ເຮັດໂດຍນ້ຳມືເຈົ້າຂອງ ຈັ່ງຊີ້ນະ. ເຮັດແລ້ວລະບາດນີ້ກໍເລີຍເອົາຜ້ານະ ຄູ່ນັ້ນ ຜ້າຈີວອນ ຖືໄປຫາພຸດທະເຈົ້າ ໄປເຂົ້າເຝົ້າພຸດທະເຈົ້າຢູ່ວັດນັ້ນ ສຳນັກສົງຢູ່ນິໂຄທະທາຣາມ ເພິ່ນວ່າ. ບາດນີ້ກໍເລີຍໄປທູນພະພຸດທະເຈົ້າບອກວ່າ ຂ້າພະເຈົ້າຢາກຖວາຍຜ້າເນື້ອດີຄູ່ນີ້ ແກ່ພະສຳມາສຳພຸດທະເຈົ້າ ຂໍໄດ້ໂປດພຸດທະເຈົ້ານີ້ຮັບດ້ວຍເຖີດພະເຈົ້າຂ້າ. ແລ້ວກໍເວົ້າໄປລັກສະນະພາສາສັບສະໄໝຄັ້ງແຕ່ເກົ່າ ເວົ້າກັບກະສັດນະ ຄືພຸດທະເຈົ້າເວົ້າກັບອັນ ພະ ອີຫຍັງກໍ ໄອ້ພະມະເຫສີຂອງອັນພະເຈົ້າອັນສຸດໂທທະນະ ເວົ້າກັບອັນພະພຸດທະເຈົ້າ ມີແຕ່ກະສັດນັ້ນນະ ກະສັດ. ພະພຸດທະເຈົ້າເພິ່ນກະປະຕິເສດ ບໍ່ຮັບວ່າຊັ້ນ. ພະນາງປະຊາບໍດີໂຄຕະມີນີ້ກໍອ້ອນວອນຂໍຢູ່ຈົນຄົບສາມເທື່ອ ຄົບສາມເທື່ອ ອ້ອນວອນຄົບສາມເທື່ອ ພະພຸດທະເຈົ້າກໍວ່າບໍ່ຮັບນະ ບໍ່ຮັບນະ ບໍ່ຮັບ. ບາດດ້ວຍຄວາມທີ່ລາວນັ້ນອຸດສາຫະສັດທາພະພຸດທະເຈົ້າ ແລ້ວກໍຢາກໃຫ້ທານແກ່ພະພຸດທະເຈົ້ານະ ພະພຸດທະເຈົ້າບອກວ່າໄປໃຫ້ແກ່ສົງສານະ ໄປໃຫ້ແກ່ພະສົງສານະ ໃຫ້ແກ່ໝູ່ສົງນະ ຈັ່ງຊີ້ນະ ເພິ່ນຊິບໍ່ຮັບເອງ ຄວາມໝາຍນັ້ນນະ. ບາດນີ້ແຕ່ວ່າພະນາງມະຫາປະຊາບໍດີໂຄຕະມີນີ້ ຢາກຖວາຍເຈາະຈົງແກ່ພະພຸດທະເຈົ້ານະ ພະພຸດທະເຈົ້າບໍ່ຮັບ ເວົ້າທັງສາມເທື່ອ ພະພຸດທະເຈົ້າກໍບໍ່ຮັບທັງສາມເທື່ອ ເກີດຄວາມນ້ອຍເນື້ອຕ່ຳໃຈ ເສຍໃຈ ໄຫ້ ເຂົາເອີ້ນວ່າພະແສງ ພະກັນແສງອອກມາ ເພິ່ນວ່ານ້ຳຕາໄຫຼອາບແກ້ມ ເກີດຄວາມນ້ອຍເນື້ອຕ່ຳໃຈນະ ເຄີຍລ້ຽງ ເຄີຍດູແລຕ່າງໆ ສາລະພັດຢ່າງ ດູແລປ້ອນເຂົ້າປ້ອນນ້ຳນະ ສະໄໝຄັ້ງທີ່ເປັນເດັກນ້ອຍ ເປັນລູກເພິ່ນນະ ເປັນລູກແຕ່ນ້ອຍໆນະ ແຕ່ວ່າເວລານີ້ມານີ້ບໍ່ເຫັນຄວາມສຳຄັນນະ ລາວກໍຄິດນ້ອຍເນື້ອຕ່ຳໃຈ ໄຫ້ເສຍອົກເສຍໃຈນະ ກັນແສງເພິ່ນວ່ານະ ກັນແສງ ນ້ອຍເນື້ອຕ່ຳໃຈ ອຸດສ່າຕັ້ງໃຈໃນການທີ່ຈະເຮັດ ຫຍິບ ທໍ ດ້ວຍມື ດ້ວຍຄວາມອຸດສາຫະ ຄວາມພຽນ ຄວາມພະຍາຍາມຕ່າງໆ ແຕ່ວ່າເຮັດແລ້ວ ພະພຸດທະເຈົ້າບໍ່ອະນຸເຄາະ ບໍ່ເມດຕາ ບໍ່ຮັບຜ້າຄູ່ຂອງເພິ່ນເນື້ອດີສອງຄູ່ໜຶ່ງຫັ້ນນະ. ບາດເພິ່ນກໍໄປຫາພະສາລີບຸດ ບາດໃນເມື່ອໃຫ້ແກ່ພະພຸດທະເຈົ້າເພິ່ນບໍ່ຮັບ ກໍຊິໄປໃຫ້ແກ່ຜູ້ຮອງນະ ຄວາມໝາຍຈັ່ງຊີ້ນະ ພໍໄດ້ບັນເທົາຄວາມເສຍໃຈ ຄວາມທຸກໃຈ ຄວາມໂທມະນັດເສຍໃຈຕ່າງໆ ກໍໄປຫາພະສາລີບຸດ. ພະສາລີບຸດກໍຖາມທີ່ໄປທີ່ມາວ່າເປັນຫຍັງຄືອັນໄຫ້ເສຍໃຈນະ ລາວກໍເວົ້າສູ່ຟັງວ່າເອົາຜ້າເນື້ອດີສອງຜືນນີ້ໄປຖວາຍແກ່ພະພຸດທະເຈົ້າ ພະພຸດທະເຈົ້າກໍບໍ່ຮັບນະ ບໍ່ຮັບ ບໍ່ອະນຸເຄາະ ບໍ່ສົງສານເລີຍວ່າຊີ້ນະ. ຂໍໃຫ້ພະສາລີບຸດພະເຖລະນີ້ຮັບນະ ຜ້າເນື້ອດີຂອງຂ້າພະເຈົ້າເອົາໄປໃຊ້ແດ່ ຈັ່ງຊີ້ນະ. ພະສາລີບຸດລາວກໍບໍ່ຮັບອີກ ບໍ່ຮັບຜ້າ ລາວກໍແຮ່ງນ້ອຍເນື້ອຕ່ຳໃຈອີກບາດນີ້ ໃຫ້ພະພຸດທະເຈົ້າກໍບໍ່ຮັບ ໃຫ້ພະສາວົກສາລີບຸດກໍບໍ່ຮັບນະ ກໍໄປຫາພະສົງອົງໃໝ່ອີກນະ ອົງນັ້ນອົງນີ້ແດ່ ເຂົາບໍ່ຮັບຈັກອົງບາດນະ. ໂອ້ຍ ລາວແຮ່ງ ເຂົາເອີ້ນວ່າ ຕຳນາເພິ່ນວ່າ ນ້ອຍເນື້ອຕ່ຳໃຈເປັນຮ້ອຍເທົ່າ ເປັນພັນເທົ່ານະ ເບິດຄວາມຊິບັນຍາຍນັ້ນນະ ເສຍໃຈແຮງ. ໃຫ້ພະພຸດທະເຈົ້າກໍບໍ່ຮັບ ໃຫ້ພະສາລີບຸດກໍບໍ່ຮັບ ໃຫ້ພະໂມກຄັນລານະກໍບໍ່ຮັບ ໃຫ້ພະອະນຸລຸດທະສາລະພັດອົງເຖລະຕ່າງໆ ກໍບໍ່ຮັບອະນຸເຄາະສົງສານນະ ລາວກໍໄຫ້ເສຍອົກເສຍໃຈ. ບາດໃນເມື່ອລາວເກີດຄວາມເສຍໃຈແລ້ວ ບາດພະພຸດທະເຈົ້າກໍເລີຍເອີ້ນປະຊຸມສົງເບິດວັດນັ້ນ ມາປະຊຸມກັນ ເພື່ອວ່າຈະອະນຸເຄາະສົງເຄາະນະ ອະນຸເຄາະສົງເຄາະແກ່ພະນາງມະຫາປະຊາບໍດີໂຄຕະມີນະ ໃນສ່ວນອະນຸເຄາະສົງເຄາະນະ ປະຊຸມສົງ ກໍເລີຍບອກວ່າ ໃຫ້ຖວາຍແກ່ໝູ່ສົງນະ ບອກນາງມະຫາປະຊາບໍດີໂຄຕະມີນັ້ນນະ ບໍ່ຕ້ອງຖວາຍເຈາະຈົງຜູ້ໃດດອກ ການຖວາຍແກ່ພະສົງໝູ່ໃຫຍ່ ມີພຸດທະເຈົ້າເປັນປະທານນີ້ນະ ຖວາຍໃຫ້ແກ່ ບໍ່ຕ້ອງເຈາະຈົງນີ້ ມີອານິສົງມາກ ມີຄຸນມາກ ອານິສົງມາກນະ ປະມານບໍ່ໄດ້ ເພິ່ນວ່ານະ ນາງນະກໍຈະຄ່ອຍຖວາຍແກ່ນະ ໝູ່ສົງນະ ລາວກໍເລີຍນະ ຈະຄ່ອຍດີໃຈນະ ລາວກໍເທດໃຫ້ຟັງວ່າ ການຖວາຍແກ່ພະພຸດທະເຈົ້າແມ່ ເທດໃຫ້ແກ່ນາງມະຫາປະຊາບໍດີ ຄືແມ່ລ້ຽງນະ ຟັງຄຸນຕ່າງໆຂອງການຖວາຍທານແກ່ໝູ່ສົງ ບໍ່ຕ້ອງເຈາະຈົງນະ ໃຫ້ທານແກ່ພະພຸດທະເຈົ້ານະ ແລ້ວກໍມີໝູ່ສົງ ມີພຸດທະເຈົ້າເປັນປະທານນະ ມີອານິສົງມາກ ຫາປະມານບໍ່ໄດ້ນະ ລາວກໍເວົ້າໄປ ເອົາໄປມາແລ້ວກໍເກີດຄວາມສັດທາ ເພີ່ມປີຕິໃນບຸນຂອງລາວ ບັດສຸດທ້າຍນະ ຄວາມໝາຍນັ້ນນະ ເພິ່ນກໍເລີຍເທດກ່ຽວກັບເລື່ອງສັນລະເສີນ ກ່ຽວກັບເລື່ອງການຖວາຍສັງຄະນະ ແກ່ໝູ່ສົງ. ຕໍ່ມາແລ້ວບັດລາວກໍເກີດສັດທາຈາກເຫດນັ້ນລະ ລາວກໍເລີຍຂໍບວດເປັນພິກສຸນີໝູ່ແລກໃນສາສະໜາພະໂຄດົມນະ ເປັນຊຸດແລກນະ ທີ່ຂໍບວດ ສັດທາຈາກການຖວາຍຜ້ານີ້ແຫຼະ ສັດທາພະພຸດທະເຈົ້າເທດໃຫ້ຟັງນະ ກໍເລີຍເກີດສັດທາ ຢາກອອກບວດບາດ ຢາກອອກບວດເປັນພິກສຸນີນະ ຢາກເປັນພິກສຸນີ ຂໍບວດນະ ກໍເລີຍຂໍບວດນຳພຸດທະເຈົ້າ. ພະພຸດທະເຈົ້າເພິ່ນກໍບໍ່ອະນຸຍາດ ບໍ່ໃຫ້ບວດ ບໍ່ບວດໃຫ້ ບໍ່ປະທານອະນຸຍາດ ຊ່ວງທີແລກນະ ບໍ່ໃຫ້ບວດ ກໍແລ້ວໄປ. ຫຼັງຈາກຫັ້ນບາດ ພະພຸດທະເຈົ້າເພິ່ນກັບໄປສູ່ນະ ກັບໄປສູ່ວັດເຊຕະວັນ ບໍ່ ວັດເຊຕະວັນ ກໍຈຳບໍ່ຜິດເດ້ ວັດເຊຕະວັນ ຢູ່ເມືອງຂອງພະເຈົ້າປະເສນທິໂກສົນນະ ເມືອງສາວັດຖີນະ ວັດເຊຕະວັນ. ບາດນີ້ດ້ວຍຄວາມສັດທາ ຫາອຸບາຍ ຄິດວ່າເຮັດຈັ່ງໃດເຈົ້າກໍຊິໄປຂໍອະນຸຍາດໃຫ້ພຸດທະເຈົ້າບວດໃຫ້ ນັ້ນລາວບໍ່ຍອມນະ ແມ່ລ້ຽງຂອງເພິ່ນ ພະນາງມະຫາປະຊາບໍດີໂຄຕະມີບໍ່ຍອມ ຢາກບວດແຮງນະ ສັດທາແຮງ ຢາກບວດແຮງ ໂກນຜົມບາດ ໂກນຫົວນະ ໂກນຫົວນີ້ ຈະໄປເດີນທາງຍ່າງໄປຫາພຸດທະເຈົ້າເລີຍ ໂກນຫົວແລ້ວກະໃສ່ຜ້າກາສາຍະ ເພິ່ນວ່າ ຜ້າກາສາຍະ ຜ້າຍ້ອມນ້ຳຝາດ ເດີນເທົ້າເປົ່າໄປກັບພວກບໍລິວານ ເພິ່ນວ່າປະມານ 1000 ຄົນ ປະມານ 1000 ຄົນ ຜູ້ຍິງເບິດເດ້ ຜູ້ຍິງເບິດ. ຕົ້ນເຫດໃນການຈະອອກບວດນະ ເປັນພິກສຸນີຊຸດແລກ ຍ່າງໄປນະ ຍ່າງໄປ ໄປຫາພຸດທະເຈົ້າ ໄລຍະທາງຫຼາຍກິໂລນະ ເພິ່ນເວົ້າຄຳວ່າຫຼາຍກິໂລ ຫຼາຍໂຍດ ສະໄໝຄັ້ງເກົ່ານະ ເດີນທາງໄປກໍໄປຂໍເຂົ້າເຝົ້າພຸດທະເຈົ້າຢູ່ວັດເຊຕະວັນ ວ່າຂໍບວດນະ ຂ້າພະເຈົ້າສັດທາຂໍບວດໃນສາສະໜານະ ພະພຸດທະເຈົ້າ ຢາກປະຕິບັດ ຢາກປະຕິບັດ. ທີແລກພຸດທະເຈົ້າກໍບໍ່ອະນຸຍາດ ບໍ່ໃຫ້ບວດຄືເກົ່ານະ ເກົ່າຄຳເດີມ ບໍ່ໃຫ້ບວດ. ພະອານົນນັ້ນເດໂຕນບາດ ພະອານົນນີ້ເປັນພຸດທະອຸປັດຖາກຂອງພະພຸດທະເຈົ້າ ເດໂຕນ ເດໂຕນພະນາງມະຫາປະຊາບໍດີໂຄຕະມີນະ ລາວເດີນທາງມາບັກໄກໜຶ່ງນະ ໂກນຫົວລຽບຮ້ອຍ ໂກນຫົວຈາກກະສັດນະ ຈາກກະສັດໂກນຫົວລົງ ໂກນຫົວແລ້ວຫົວໂລ້ນໝາກຄອກ ບໍ່ຄືຄູບາເວດເດ້ ເຂົາເຈົ້າດີໃຈ ເຂົາເຈົ້າໂກນຫົວ ຢາກອອກບວດ ເພິ່ນຢາກຜົມ ຢາກມີຜົມ ກັບກັນ. ສະໄໝຄັ້ງພຸດທະການມາ ເຂົາເຈົ້າມີຄວາມສັດທາ ມີຄວາມຍິນດີໃນການໂກນຫົວໂລ້ນໆ ແລ້ວກໍອອກບວດໃນພຸດທະສາສະໜານະ ເປັນຜູ້ຍິງນະ ເຂົາເຈົ້າກໍຢາກບວດ ສັດທາແຮງ ເອົາຊີວິດມອບກາຍ ຖວາຍຊີວິດໃຫ້ແກ່ສາສະໜາ ແກ່ການບວດໃຫ້ໄດ້. ພຽງແຕ່ວ່າພຸດທະເຈົ້ານີ້ເພິ່ນບໍ່ປະທານອະນຸຍາດ ບໍ່ໃຫ້ບວດພິກສຸນີຈັ່ງຊີ້ນະ. ພະອານົນນີ້ໄປຂໍພະພຸດທະເຈົ້າໃຫ້ບວດໃຫ້ພິກສຸນີສານະ ບວດໃຫ້ພະນາງສານະ ເຫັນແກ່ທີ່ລາວນີ້ເຄີຍລ້ຽງດູພະ ພະພຸດທະອົງສະໄໝແຕ່ກີ້ນັ້ນລາວມີຄຸນຫຼາຍ ຈັ່ງຊີ້ນະ. ພຸດທະເຈົ້າກໍເທດໃຫ້ແກ່ພະອານົນຟັງນະ ກໍແມ່ນຢູ່ ເພິ່ນວ່າ ອາດຕະມາເວົ້າຄ່າວໆໃຫ້ຟັງ ກໍແມ່ນຢູ່ ລາວມີຄຸນຢູ່ກໍຈິງ ຄຸນມາກມາຍມະຫາສານນະ ແຕ່ວ່າເຮົາໃນຖານະທີ່ເປັນພະສຳມາສຳພຸດທະເຈົ້ານີ້ນະ ຊິໄປເອົາຄວາມເຫັນສ່ວນໂຕ ເອົາມາອະນຸເຄາະສົງເຄາະແກ່ຄົນໝູ່ໃດໝູ່ໜຶ່ງບໍ່ໄດ້ນະ ເຫັນແກ່ບຸນຄຸນເອົາມາຕອບແທນບໍ່ໄດ້ ເພິ່ນວ່າ ພຸດທະເຈົ້າເພິ່ນວ່າຈັ່ງຊີ້ນະ. ເພິ່ນກໍບອກວ່າເຮົາເປັນພະສຳມາສຳພຸດທະເຈົ້າ ຕ້ອງເຫັນແກ່ສ່ວນລວມ ແກ່ຄວາມຍັ່ງຍືນພຸດທະສາສະໜານະ ແກ່ຄວາມຍັ່ງຍືນ ແກ່ຄວາມເປັນໄປ ແກ່ຄວາມຈະເລີນຂອງພຸດທະສາສະໜານະ. ເພິ່ນວ່າ ຖ້າເກີດໃຫ້ພິກຂຸນີ ຖ້າເກີດໃຫ້ບວດພິກຂຸນີເຂົ້າມາ ເພິ່ນວ່ານະ ເຮັດໃຫ້ອາຍຸຂອງສາສະໜານີ້ສັ້ນໄປ ອາຍຸສາສະໜານີ້ຊິຖືກບັ່ນທອນຄວາມຍາວນານໄປ. ສົມມຸດວ່າປົກກະຕິສາສະໜານີ້ຈະມີອາຍຸຍືນໄປເປັນພັນປີ ໂອ້ ບໍ່ແມ່ນເດ້ ເປັນໝື່ນປີ ແຕ່ວ່າຖ້າເກີດໃຫ້ບວດພິກຂຸນີແລ້ວ ບາດອາຍຸສາສະໜາຊິເຫຼືອລົງຢູ່ 5000 ປີ. ສົມມຸດວ່າຄັນມີອາຍຸຍືນເປັນພັນປີນະ ປົກກະຕິຄັນບໍ່ມີພິກຂຸນີ ແຕ່ວ່າຄັນມີພິກຂຸນີ ມັນຊິເຫຼືອຢູ່ແຄ່ 500 ປີນະ ມັນຊິບັ່ນທອນໄປເຄິ່ງໜຶ່ງນະ. ເພາະວ່າຫຍັງ? ເພາະວ່າຜູ້ຍິງນີ້ເຂົ້າມາບວດໃນພຸດທະສາສະໜານີ້ ເພິ່ນວ່ານະ ມັນຊິເຮັດໃຫ້ສາສະໜານີ້ນະ ຖືກບັ່ນທອນໄປ. ເພິ່ນໃຊ້ຄຳອຸປະມາອຸປະໄມນີ້ ເປັນຕາ ໃຊ້ຄຳວ່າເປັນຫຍັງລະ? ເປັນຕາຄືຈັ່ງກັບຄົນຟັງໝົດນີ້ ກໍຄືເປັນຕາ ໂອ້ຍ ຄືນ້ອຍເນື້ອຕ່ຳໃຈ. ເພິ່ນໃຊ້ຄຳວ່າ ສົມມຸດວ່າ ຄັນນາຂອງເຮົານີ້ ນາຂອງເຮົານີ້ ປົກກະຕິຄັນມັນບໍ່ມີເພ້ຍ ບໍ່ມີໜອນລົງ ມັນຊິມີຄວາມຈະເລີນຂຶ້ນມາ ແລ້ວກໍງອກງາມ ໄດ້ເຂົ້ານີ້ອຸດົມສົມບູນນະ ສາມາດເກັບກ່ຽວເອົາເຂົ້າຂຶ້ນເລົ້າໄດ້ເຕັມທີ່ຂອງນາພັນນັ້ນ ນາງານນັ້ນ. ແຕ່ວ່າບາດນີ້ຄັນເພິ່ນປຽບທຽບນີ້ ຄືຄັນບໍ່ມີພິກຂຸນີເດ້ນະ ເພິ່ນວ່າ ປຽບທຽບ ຄັນບໍ່ມີພິກຂຸນີນີ້ ມີແຕ່ພິກຂຸສົງນະ ການທີ່ຈະນະ ຈະເລີນງອກງາມຂອງພຸດທະສາສະໜານີ້ ກໍຊິສ່ຳກັບນາພັນໜຶ່ງນະ ທີ່ຖືກບຳລຸງດ້ວຍດີ ບໍ່ມີເພ້ຍ ບໍ່ມີຫຍັງລົງ ບໍ່ມີຕັກກະແຕນ ບໍ່ມີຫຍັງ ນົກອີ່ຫຍັງຕ່າງໆ ບໍ່ໄປກິນນະ ມີຄວາມງາມ ແລ້ວກໍເຕັມທີ່ຂອງມັນໃນນາງານນັ້ນ. ແຕ່ວ່າບາດຖ້າເກີດວ່າຄັນມີພິກຂຸນີມາບວດໃນພຸດທະສາສະໜາ ເພິ່ນວ່າສ່ຳກັບເອົາເພ້ຍມາໃສ່ໃນນາງານນັ້ນ ເອົານົກກະຈອກມາໃສ່ ມາກິນເຂົ້າໃນນາງານນັ້ນນະ ຄວາມຈະເລີນງອກງາມເຕັມທີ່ ກະຊິລົດລົງ ເຫຼືອຢູ່ບໍ່ກີ່ກະສອບຈັ່ງຊີ້ນະ. ສົມມຸດວ່າຄັນໄດ້ 100 ກະສອບ ປົກກະຕິຄັນບໍ່ມີໄອ້ເພ້ຍລົງ ບໍ່ມີນົກມາກິນ ໄດ້ 100 ກະສອບນາງານ ບາດນີ້ຄັນມີນົກມາລົງ ເພ້ຍມາລົງ ກະຊິເຫຼືອຢູ່ແຄ່ 50 ກະສອບ ມາທຽບຄຽງຈັ່ງຊີ້ນະ. ແຕ່ມາເວົ້າຄ່າວໆສູ່ຟັງນະ ໝາຍເຖິງວ່າບັ່ນທອນນະ ອາຍຸຂອງສາສະໜາສືບໄປນະ ຊິໄດ້ບໍ່ຍັ່ງຍືນນະ ບໍ່ດົນນານນະ ກໍມີພິກຂຸນີເຂົ້າມາບວດນະ. ແຕ່ວ່າສຸດທ້າຍແລ້ວບາດ ເພິ່ນກໍທົນຄວາມລົບເລົ້າຂອງພະອານົນບໍ່ໄດ້. ພະອານົນນີ້ອ້ອນວອນສາລະພັດຢ່າງນະ ພະພຸດທະເຈົ້າເພິ່ນກໍເລີຍບອກວ່າ ເອົ້າ ເອົາຈັ່ງຊີ້ນະ ຢາກບວດນະ ຄັນຢາກບວດເປັນພິກຂຸນີ ເພິ່ນວ່າ ຖ້າເກີດຄັນນາງມະຫາປະຊາບໍດີໂຄຕະມີ ແລະກໍເຫຼົ່າບໍລິວານທັງຫຼາຍນັ້ນ ສາມາດຮັບຄຸລຸທຳແປດປະການໄດ້ ເຮົາກໍຊິໃຫ້ບວດ ເພິ່ນວ່າຊີ້ນະ. ພະພຸດທະເຈົ້າເພິ່ນວ່າຈັ່ງຊີ້ນະ ປະທານອອກມາ ແຕ່ມາກອງມາເປັນພາສາຂອງເຮົາ ພາສາສັບພະພຸດທະເຈົ້າເວົ້າຍາກແຮງນະ ກໍເລີຍເວົ້າພາສາເຮົາເຂົ້າໆງ່າຍໆ ກໍຄືວ່າ ຄັນພະນາງມະຫາປະຊາບໍດີໂຄຕະມີ ແລະກໍບໍລິວານສາມາດຈະຮັບຄຸລຸທຳ ທຳໜັກ ຄຸລຸນີ້ແປວ່າໜັກເດ້ ເຫັນບໍ່? ເວລາໄປສະແດງອາບັດ ແມ່ນບໍ່? ຫຼວງພໍ່ໄປສະແດງອາບັດ ຄຸລຸ ຄຸລຸກາບັດ ລະຫູກາບັດ ຄຸລຸກາບັດ ຄະລຸນີ້ແປວ່າໜັກ ລະຫູນີ້ແປວ່າເບົານະ ນີ້ແຫຼະ ຄະລຸກະ ສາມາດຮັບຄຸລຸທຳແປດປະການນີ້ໄດ້ ກະຊິໃຫ້ບວດ ເພິ່ນວ່າຈັ່ງຊີ້ນະ. ດ້ວຍຄວາມສັດທາ ຢາກບວດແຮງ ພະພຸດທະເຈົ້າບອກມາຈັ່ງໃດກໍຊ່າງນະ ໃຫ້ຮັບທຳອັນໃດທີ່ມັນໜັກໆປານໃດກໍຊ່າງ ກໍຊິຮັບເອົາເບິດຫັ້ນນະ ຂໍວ່າແຕ່ໄດ້ບວດນະ ລາວຢາກບວດແຮງນະ ພະນາງມະຫາປະຊາບໍດີໂຄຕະມີ. ຮູ້ຈັກບໍ່ ກຸລຸທຳແປດປະການນີ້ ມີຫຍັງແດ່? ແມ່ແອມຮູ້ຈັກບໍ່? ໂອ້ຍ ສຶກສາບໍ່ທັນຮອດບໍ່? ດຽວອາດຕະມາຖາມກູເກີນກ່ອນ. ກຸລຸທຳນີ້ໝາຍເຖິງວ່ານະ ຂອງອັນພິກຂຸນີນະ ຄືຂໍ້ບັນຍັດ ຂໍ້ຕ້ອງເຮັດນະ ຂອງພິກຂຸນີນະ. ກຸລຸທຳແປດປະການ ຄື ໜຶ່ງ ພິກຂຸນີນະ ແມ່ນຊິບວດດົນປານໃດກໍຊ່າງນະ ເປັນ 100 ປີ ເປັນ 1000 ປີກໍຊ່າງ ຂອງອາຍຸໄຂ ຫຼືວ່າຂອງປີນະ ທີ່ບວດມາດົນນະ ແຕ່ວ່າຖ້າເກີດວ່າ ຄັນພິກຂຸສົງບວດພຽງແຄ່ມື້ໜຶ່ງ ກໍຕ້ອງໃຫ້ຄວາມເຄົາລົບ ແລະກໍກາບໄຫວ້ພະສົງນະ. ພິກຂຸນີແມ່ນຊິມີ 100 ພັນສາກໍຊ່າງ ແຕ່ວ່າຕ້ອງເຄົາລົບ ແລະຕ້ອງກາບໄຫວ້ພະສົງ ແມ້ແຕ່ບວດວັນດຽວນະ. ຄືຄວາມໝາຍຄືວ່າໃຫ້ເຄົາລົບພະສົງນະ ຢ່າໄປເຄົາລົບພັນສາຂອງໄອ້ພິກຂຸນີນະ. ນີ້ຄືຂໍ້ທີໜຶ່ງນະ ອາດຕະມາອ່ານເອົາ ດຽວກໍຊິງ່າຍ ຈຳບໍ່ໄດ້. ນີ້ຂໍ້ທີໜຶ່ງ. ບາດນີ້ຂໍ້ທີສອງ ບາດນີ້ ຈຳພັນສາ ການຈຳພັນສາ ພິກຂຸນີຕ້ອງຈຳພັນສາຢູ່ໃນວັດທີ່ມີພິກຂຸຢູ່ນະ ຕ້ອງຈຳພັນສາຢູ່ໃນໝ່ອງທີ່ມີພິກຂຸສົງຢູ່ ຫ້າມໄປຕັ້ງວັດເອງຢູ່ໂດຍທີ່ປາສະຈາກພິກຂຸສົງນະ ບໍ່ໄດ້. ຕ້ອງຢູ່ຈຳພັນສານະ ໃນວັດທີ່ມີພິກຂຸຢູ່ນະ ຂໍ້ທີສອງ. ບາດນີ້ຂໍ້ທີສາມ ຮັບຟັງພະປາຕິໂມກ ຕ້ອງໄປຮັບຟັງພະປາຕິໂມກ ແລະໂອວາດຈາກພິກຂຸທຸກເຄິ່ງເດືອນ ຄື 15 ມື້ 15 ມື້ຕ້ອງໄປຮັບຟັງປາຕິໂມກພະວິໄນ ແລ້ວກໍໄປຮັບຟັງໂອວາດຈາກພະສົງນະ ທຸກເຄິ່ງເດືອນ ຄື 15 ມື້ນະ ຕ້ອງໄປຟັງໂອວາດປະຈຳ ຢ່າໃຫ້ຂາດ. ບາດນີ້ຂໍ້ທີສີ່ ເພິ່ນວ່າ ປະວາລະນາຕໍ່ສົງສອງຝ່າຍ ເມື່ອຢູ່ຈຳພັນສາແລ້ວຕ້ອງທຳການປະວາລະນາຕໍ່ທັງຄະນະສົງພິກຂຸ ແລະພິກຂຸນີນະ. ປະວາລະນາກໍໝາຍເຖິງວ່ານະ ຂໍສະແດງເຈດຈຳນົງນະ ຄືຈັ່ງພະໄປເວົ້າປະວາລະນາ ກໍຄື ສັງຄັງ ພັນເຕ ປະວາເຣມິ ທິດເຖນະວາ ສຸເຕນະວາ ປະລິສັງກາຍຸວາ ວະທັນຕຸມັງ ອາສະມັນໂຕ ອະນຸກັບປັງ ອຸປາທາຍະ ປັດສັນໂຕ ປະຕິກາຣິດສາມິ ທຸຕິຍຳປິ ຕະຕິຍຳປິ ໄປນະ ກໍໝາຍເຖິງວ່າ ຂ້າພະເຈົ້າຂໍປະວາລະນາຕໍ່ທ່ານຜູ້ຈະເລີນນະ ຖ້າເກີດຂ້າພະເຈົ້າໄດ້ກະທຳທາງກາຍ ກະທຳທາງວາຈາ ກະທຳທາງໃຈ ອັນໃດທີ່ບໍ່ຖືກ ບໍ່ງາມ ບໍ່ດີ ບໍ່ຕ້ອງ ຖ້າເກີດຄັນທ່ານຜູ້ຈະເລີນທັງຫຼາຍ ເຫັນຂ້າພະເຈົ້າ ສົງໄສຂ້າພະເຈົ້າວ່າຂ້າພະເຈົ້າທຳອັນໃດບໍ່ຖືກທາງກາຍ ທາງວາຈາ ແລະກະທາງໃຈ ຂໍໃຫ້ທ່ານຜູ້ຈະເລີນທັງຫຼາຍ ໂປດບອກ ໂປດຕັກເຕືອນຂ້າພະເຈົ້າດ້ວຍເຖີດນະ. ໃນສ່ວນນີ້ ຕ້ອງໄປປະວາລະນາຕໍ່ສົງສອງຝ່າຍ ຄືສົງຂອງພິກຂຸສົງ ແລະກະສົງຂອງພິກຂຸນີນະ ປະວາລະນານະ ໃນສ່ວນນີ້ ຄືສົງທັງສອງຝ່າຍ. ບາດນີ້ຂໍ້ທີຫ້າ ຈັດການອາບັດ ເມື່ອຕ້ອງອາບັດສັງຄາທິເສດ ອາບັດໜັກ ຕ້ອງປົດເປື້ອງອາບັດນັ້ນໃນສົງທັງສອງຝ່າຍນະ ຄືເຮັດທັງສົງທັງສອງຝ່າຍ. ຄັນຄືພະນີ້ກໍຄືປົດເປື້ອງແຄ່ໃນໝູ່ສົງນະ ຄືສົງຝ່າຍດຽວ ຄືໄປເຂົ້າປະລິວາດ ແລ້ວກະເຂົ້າປະລິວາດ ແລ້ວກະຂໍອຳພານນະ ໃນສົງຝ່າຍດຽວ ຄືສົງຝ່າຍພິກຂຸສົງ. ແຕ່ວ່າບາດຄັນພິກຂຸນີບາດ ຄັນເຮັດຜິດອາບັດໜັກນະ ຕ້ອງໄປຢູ່ກຳສອງຝ່າຍ ຢູ່ໃນພິກຂຸນີຮຽບຮ້ອຍ ຢູ່ປະລິວາດ ແລ້ວກໍຂໍອຳພານຈົບແລ້ວ ມັນກໍມາຂໍຢູ່ປະລິວາດ ຢູ່ໃນໝູ່ສົງອີກ ແລ້ວກໍຂໍອຳພານອີກ ຄືສອງເທົ່ານະ ຢູ່ໃຊ້ເວລາສອງເທົ່າຄູນສອງນະ ຄືຄວາມຍາກຂອງການໄດ້ຢູ່ທັງສົງທັງສອງຝ່າຍ. ແມ້ແຕ່ການບວດຄືກັນ ການບວດພິກຂຸນີຕ້ອງບວດທັງສອງຝ່າຍ ບວດທັງຝ່າຍຂອງພິກຂຸນີເອງດ້ວຍ ບວດແລ້ວກໍມາບວດໃນຝ່າຍຂອງສົງອີກນະ ບວດໄດ້ສົງທັງສອງຝ່າຍ ສົງຝ່າຍທີ່ເປັນພິກຂຸນີ ແລ້ວກໍສົງຝ່າຍທີ່ເປັນພິກຂຸສົງນະ ຕົວນີ້ຄຳວ່າສອງຝ່າຍ. ບາດນີ້ຄຸລຸທຳຂໍ້ທີຫົກ ເປັນສິກຂະມານາ ຍິງທີ່ອາຍຸ 18 ປີຂຶ້ນໄປ ຈະຕ້ອງຖືສິນຫົກຂໍ້ ຢ່າງເຄັ່ງຄັດເປັນເວລາ 2 ປີ ກ່ອນຂໍອຸປະສົມບົດໃນສົງສອງຝ່າຍ. 18 ປີຂຶ້ນໄປນະ ຈະຕ້ອງຖືສິນຫົກຂໍ້ຢ່າງເຄັ່ງຄັດເປັນເວລາ 2 ປີ ກ່ອນຂໍອຸປະສົມບົດໃນສົງສອງຝ່າຍ. ພາສາຂອງອັນປຽບຄຽງຄືທາງຝ່າຍຂອງພະສົງກໍຄືສ່ຳເປັນເນນ. ກ່ອນຈະບວດເປັນພະໄດ້ຕ້ອງເປັນເນນຢູ່ນະ ຢ່າງໜ້ອຍ 2 ປີ ເປັນເນນ ບໍ່ໃຫ້ບວດເດ້. ບໍ່ແມ່ນວ່າມາບວດກ່ອນເຂົ້າພັນສາມາຂໍບວດບໍ່ໄດ້ເດ້ ຕ້ອງຢູ່ເປັນເນນຢູ່ນັ້ນນະ. ເອີ້ນວ່າ ແຕ່ວ່າພາສາຂອງໄອ້ພວກອັນຝ່າຍຂອງຜູ້ຍິງທີ່ເປັນພິກສຸ ພິກສຸນີ ເອີ້ນວ່າສິກຂະມານາ ສິກຂະມານາ ສ່ຳສາມະເນນນັ້ນລະ ແຕ່ມັນເປັນພາສາຜູ້ຍິງນະ. ຕ້ອງຢູ່ຖືສິນຫົກຂໍ້ຢ່າງເຄັ່ງຄັດເປັນເວລາຢ່າງໜ້ອຍ 2 ປີນະ. ໃນສ່ວນນີ້ບວດຍາກເດ້ ຕ້ອງມີສັດທາ ແລະກໍຮັກສາສິນໃຫ້ໄດ້. ຄັນເຮັດຜິດສິນຂໍ້ໃດຂໍ້ໜຶ່ງພາດ ໃນຂະນະທີ່ຮັກສາ 2 ປີນີ້ ຕ້ອງໄປເລີ່ມນັບໜຶ່ງໃໝ່. ສົມມຸດວ່າຄັນພະຍາຍາມຮັກສາສິນຫົກຂໍ້ນີ້ ທີ່ເຂົາເຈົ້າບັງຄັບຂອງພິກສຸນີນັ້ນນະ ສິກຂະມານານັ້ນ ຮັກສາໄປໄດ້ 1 ປີກັບ 6 ເດືອນ ຈັ່ງຊີ້ນະ. ບາດເຮັດພາດເຮັດຜິດ ບາດນີ້ຕ້ອງມາຕັ້ງຕົ້ນນັບໜຶ່ງໃໝ່ ຈົນກວ່າຈະຄົບ 2 ປີ. ຍາກບໍ່ບວດ? ເພາະມັນມີນະ ບໍ່ງ່າຍເດ້ຜູ້ຍິງນະ ເພິ່ນບໍ່ໃຫ້ງ່າຍເດ້. ຄືເຮັດຜິດນັ້ນນະ ເຮັດຜິດພາດແມ້ແຕ່ຂໍ້ດຽວຄັ້ງດຽວນັ້ນ ນັບໜຶ່ງໃໝ່ ຮັກສາໄປໄດ້ເກືອບຊິໄດ້ບວດແລ້ວເດ້ ໄດ້ເປັນປີໜຶ່ງກັບອັນ 11 ເດືອນຈັ່ງຊີ້ນະ 1 ປີແລ້ວກໍ 11 ເດືອນ ເຫຼືອເດືອນດຽວນະ ກໍຊິພໍຄົບກຳນົດນະ ສາມາດຈະບວດໄດ້. ແຕ່ວ່າບາດເຮັດຜິດພາດມານີ້ ຜິດສິນນະ ແມ້ແຕ່ຂໍ້ດຽວໃນຫົກຂໍ້ນັ້ນ ກໍມາເລີ່ມນັບໜຶ່ງໃໝ່ບາດ ນັບໜຶ່ງວັນໃໝ່ ຈົນກວ່າຈະຮອດ 2 ປີພຸ້ນໃດ໋ ບໍ່ທຳມະດາເດ້. ບາດນີ້ຂໍ້ທີເຈັດ ບາດນີ້ ໄມ່ບໍລິພາດພິກສຸນະ ພິກສຸນີຕ້ອງໄມ່ດ່າ ຫຼື ບໍລິພາດພິກສຸນະ ບໍ່ໃຫ້ໄປຕຳໜິ. ແມ່ນພະສົງຊິເຮັດຜິດກໍຊ່າງ ພິກສຸນີນີ້ຫ້າມໄປເວົ້າ ຫ້າມໄປວ່າ ຫ້າມໄປເຕືອນນະ ຫ້າມໄປບອກ ທຸກຢ່າງຄືຫ້າມໄປບໍລິພາດ ໄປວ່າ ໄປດ່າ ທຸກຢ່າງຫ້າມໄປບອກພ້ອມນະ. ນະ ພິກສຸສົງນະ ພິກສຸນີຫ້າມໄປບອກ ຫ້າມໄປວ່າ ຫ້າມໄປສອນພິກສຸສົງ ແມ້ແຕ່ບວດມື້ດຽວກໍຊ່າງນະ ພິກສຸສົງນະ. ບາດນີ້ຂໍ້ທີແປດ ຍອມຮັບການຕັກເຕືອນ ພິກສຸນີວ່າກ່າວຕັກເຕືອນພິກສຸໄມ່ໄດ້ ແຕ່ພິກສຸສາມາດວ່າກ່າວຕັກເຕືອນພິກສຸນີໄດ້. ນີ້ ຮັບຄຸນທຳແປດຂໍ້ນີ້ໄດ້ ຍິນດີປະຕິບັດຕາມ ພະພຸດທະເຈົ້າເຈົ້າກໍຊິໃຫ້ບວດນະ ຄວາມໝາຍນະ. ພະນາງມະຫາປະຊາບໍດີໂຄຕະມີແລ້ວກໍ ໂອ້ຍ ສາທຸ ຂ້າພະເຈົ້າຮັບໄດ້ເບິດທຸກຢ່າງ ມີມາເປັນ 10 ຂໍ້ 20 ຂໍ້ກໍຮັບໄດ້ນະ ລາວຢາກບວດແຮງນະ. ແລ້ວກໍບວດເຂົ້າມາແລ້ວກໍຕ້ອງຮັກສາສິນ 300 ເທົ່າໃດ ພິກສຸນີເທົ່າໃດກໍ 300 ກວ່າ ຮະ 311 ຂໍ້ ພຸ້ນ ບັກຫຼາຍໜຶ່ງ ຫຼາຍກວ່າພະນັ້ນແຫຼ້ວ. ເພາະວ່າເພິ່ນເຮັດໃຫ້ນະ ຜູ້ຍິງມັນຊິມີຂໍ້ທີ່ຕ້ອງປະຕິບັດຫຼາຍກວ່າພະ ເປັນເພດຜູ້ຍິງຫັ້ນນະ ພະຍາຍາມລັດກຸມທີ່ສຸດຫັ້ນນະ. ຄັນຊັ້ນມັນກໍຊິເຮັດໃຫ້ເກີດຄວາມເສຍຫາຍໜ້ອຍໜຶ່ງ ມັນກໍທຳລາຍພຸດທະສາສະໜາໃນສ່ວນນີ້ນະ. ມັນຊິເປັນຄົນພວກຄົນທີ່ເຂົາເຈົ້າຖ້າຈ້ອງຈັບຜິດຫັ້ນນະ ຈອບເບິ່ງວ່າ ໄອ້ພະ ເປັນພະຜູ້ຊາຍ ພະຜູ້ຍິງ ພິກສຸນີ ພິກສຸສົງ ເຮັດຜິດແດ່ເລັກໆນ້ອຍໆ ກໍເອົາໄປຕີຂ່າວນະ. ເຫັນບໍ່ ຄູ່ມື້ນີ້ນະ ທຽບຄຽງໃຫ້ຟັງ ຄູ່ມື້ເຂົາເຈົ້າ ນັກຂ່າວເຂົາເຈົ້າເອົາອັນເລື່ອງຂອງພະນີ້ ເຮັດຜິດເລັກໆນ້ອຍໆ ໜ້ອຍຫຼາຍກໍຊ່າງ ບໍ່ເວົ້າວ່າເປັນເລື່ອງຈິງເລື່ອງເທັດ ເອົາໄປຕີຂ່າວກ່ອນນະ. ມັນເຮັດໃຫ້ຄົນທີ່ເຂົາເຈົ້າບໍ່ໄດ້ພິສູດ ກໍເຊື່ອຕາມຂ່າວໄປລະ ບາດມັນກໍຕີ ມັນກໍເສຍຫາຍໄປລະນະ. ນີ້ແຫຼະຄືເຫດຜົນທີ່ເຮັດໃຫ້ນະ ພາບລັກຂອງໄອ້ພະເສຍ. ແຕ່ເກົ່າຄືກັນ ທີ່ວ່າໃຫ້ພະພິກສຸນີຮັກສາສິນໃຫ້ຄົບເຄັ່ງຄັດ ເພາະວ່າເພື່ອວ່າຈະເຮັດໃຫ້ມັນດີນະ. ຄັນຄົນເຂົາເຈົ້າ ພວກເຂົາເຈົ້າບໍ່ນັບຖືພຸດທະສາສະໜາ ເຂົາກໍຈະເອົາໄປຈັບຈຸດມັນ ເອົາໄປກະຈາຍຂ່າວໄປນະ ເສຍຫາຍແລ້ວ ກໍບໍ່ສາມາດຈະຕາມແກ້ໄຂໄດ້. ມັນເຮັດໃຫ້ສາສະໜາເຮົານີ້ມັນເສື່ອມລົງໄປນະ ເສື່ອມຈາກຂ່າວໂຄມລອຍ ຈິງບ້າງເທັດບ້າງ ໂຄມລອຍນະ ມັນກໍເລີຍມີຜົນ ມັນກໍເລີຍໃຫ້ພິກສຸນີນີ້ຮັກສາສິນໃຫ້ເຄັ່ງຄັດ. ຕົວນີ້ເວົ້າໝາຍເຖິງວ່າກ່ຽວກັບເລື່ອງການບວດພິກສຸນີນະ ທີ່ໄປທີ່ມາຂອງໄອ້ຄຳວ່າບວດເລີ່ມຕົ້ນ ແລ້ວກໍການຖວາຍສັງຄະທານ. ອາດຕະມາກໍເລີຍກ່າວມື້ນີ້ ຄົງຊິສົມຄວນ ພໍ ໄປ ໄປ. ໂອ້ຍ ບໍ່ແມ່ນ ຢ່າຟ້າວປິດ ຢ່າຟ້າວປິດ ຢ່າຟ້າວ ພິກສຸນີກັບແມ່ຊີມັນບໍ່ແມ່ນນະເວີຍ. ພິກສຸນີກໍຄືໂກນຫົວບວດ ແລ້ວກໍໄດ້ບວດໂດຍສົງສອງຝ່າຍ. ຄຸມື້ນີ້ບໍ່ມີແລ້ວພິກສຸນີ ເພາະວ່າພິກສຸນີດັບແນວໄປແລ້ວ. ບໍ່ ຕົວນັ້ນເຂົາສົມມຸດຂຶ້ນມາ ແຕ່ວ່າເວົ້າຕາມຄວາມຖືກຕ້ອງຕາມພະວິໄນນີ້ເລີຍ ບວດໂດຍພະວິໄນສົງນະ ຂອງພຸດທະເຈົ້າອະນຸຍາດນີ້ ຄຸມື້ບໍ່ມີດັບແນວ. ເພາະວ່າມັນຕ້ອງອາໄສພິກສຸນີຢ່າງໜ້ອຍໆ 20 ຮູບຂຶ້ນໄປ ໃນການໃຫ້ບວດນະ ໃນການໃຫ້ບວດພິກສຸນີໃນຝ່າຍສົງພິກສຸນີກ່ອນ ຈຶ່ງຄ່ອຍມາບວດໃນຝ່າຍພິກສຸສົງ. ບາດນີ້ແມ້ແຕ່ພິກສຸນີອົງດຽວນີ້ ຊິຍັງຢູ່ນີ້ກະຫາຍາກ ບໍ່ມີ. ບາດນີ້ຊິຫາໃຫ້ພໍ 20 ຈັ່ງຄ່ອຍຊິບວດໄດ້ຄົນໜຶ່ງຫັ້ນນະ ແຮ່ງຍາກຍິ່ງໄປອີກ. ບາດນີ້ມັນກໍເລີຍເຮັດໃຫ້ມັນດັບແນວໄປ ແຕ່ສະໄໝຕັ້ງແຕ່ພຸ້ນ ໄອ້ເວົ້າໄປໄດ້ອັນ 500 600 ປີພຸ້ນນະ ແຕ່ກີ້ນະ ມັນ ເຂົາຕັດທອນນະ. ພະພຸດທະເຈົ້າເພິ່ນກໍຄ້າຍກັບວ່າເພິ່ນອະນຸຍາດໃຫ້ບວດກໍຈິງ ແຕ່ວ່າພະຍາຍາມເຮັດຂໍ້ບັງຄັບໄວ້ໃຫ້ມັນຄ່ອຍໆສູນພັນນະ ດັບແນວໄປນັ້ນນະ ໃຫ້ມັນເກີດຍາກ ຄວາມໝາຍນັ້ນນະ ປະມານນັ້ນແຫຼະ. ໄອ້ຄຸມຜ້າເຫຼືອງ ຕົວນັ້ນ ໂອ້ຍ ພິມາເຂົາກໍຄຸມໄດ້. ບໍ່ ໄອ້ ຄັນແມ່ຊີນີ້ຄືຜ້າຂາວ ກະແມ່ຊີນີ້ກໍຄືເຂົາເຈົ້າກໍໃສ່ຜ້າຂາວໂກນຫົວ ຖືສິນແປດ ບໍ່ໄດ້ຖືສິນ 311 ຄືອັນພິກສຸນີ ຄວາມໝາຍນະ. ແຕ່ວ່າກະໄດ້ບຸນຄືກັນ ແຕ່ວ່າເວົ້າໝາຍເຖິງວ່າການເກີດບວດຂຶ້ນມາໂດຍທຳມະວິໄນ ພຸດທະເຈົ້າອະນຸຍາດບັນຍັດນີ້ ຄຸມື້ມັນບໍ່ມີລະ. ແຕ່ວ່າທີ່ເຂົາຖືວ່າເຂົາເຈົ້າເປັນພິກສຸນີນີ້ ເຂົາເຈົ້າກະ ທີ່ເຂົາບວດເຮົາເຫັນໃນໂທລະທັດນະ ເຂົາເຈົ້າກໍມີພວກມະຫາຍານ ເຂົາເຈົ້າບໍ່ໄດ້ຖືສາຍທີ່ເຄັ່ງຄັດ ສາຍພະພຸດທະເຈົ້າ. ເຂົາກໍສ່ຳກັບພວກທີ່ເຂົາເຈົ້າຢູ່ເມືອງຈີນຫັ້ນນະ ເຫັນບໍ່? ເຂົາເຈົ້າບໍ່ໄດ້ ເຂົາເຈົ້າມີລູກມີເມຍພະນີ້ຫວາ ມີເມຍມີລູກໄດ້ ແລ້ວກໍເວລາຊິທຳພິທີຢູ່ວັດ ເຂົາເຈົ້າກໍໄປໃສ່ຊຸດເອົາຊື່ໆນັ້ນ ເປັນສາຍມະຫາຍານນະ ມັນ ເຂົາບໍ່ໄດ້ເຄັ່ງຄັດ. ພວກພິກສຸນີທີ່ເຂົາເກີດຂຶ້ນມາຄຸມື້ມີຢູ່ ກໍເພາະເປັນແບບນັ້ນລະ ຄວາມໝາຍນັ້ນນະ ແຕ່ວ່າມັນກໍບໍ່ຖືກຕາມທຳ ແລະ ພະວິໄນ ວ່າຈັ່ງຊັ້ນລະ ຈົບ.